ܒܢܝ̈ ܐܘܡܬܢ ܡܘܚܒ̈ܐ، ܒܚܕܝܐ ܝܘܚ ܒܬ ܦܩܚ ܒܝܘܟܘܢ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܕܒܬ ܗܘܐ ܩܐܠܘܟܘܢ ܒܩܠܐ ܘܫܟܠܐ ܚܝܐ ܡܢ ܟܠܝܦܘܪܢܝܐ، ܣܢ ܗܘܙܐ. ܐܝܟ ܕܒܝܕܥܘܟܘܢ، ܩܡ ܚܕܟܡܐ ܥܕܢܐ ܐܝܬ ܗܘܐ ܠܢ ܚܕܐ ܬܦܩܬܐ ܪܒܐ ܐܢܢܩܝܬܐ ܥܠ ܢܣܒܬ ܠܕܐܢܝ ܓܒܝܬ̈ܐ ܕܗܘܐ ܠܗܘܢ ܓܘ ܐܬܪܐ ܕܐܒܗ̈ܬܢ، ܘܒܝܕܥܝܐ ܝܘܚ ܩܕ ܚܕܟܡܐ ܡܢ ܚܘܫܒܘܢܝ̈ܐ ܠܐ ܝܗܘܐ ܫܪܝܪܐܝܬ. ܩܐ ܒܘܬ ܗܕܟ ܕܒܚܙܝܐ ܝܘܚ ܗܘܐ ܐܢܢܩܝܬܐ ܝܠܗ ܩܕ ܗܘܚ ܡܢ ܩܘܪܒܐ ܡܢ ܕܐܢܝ ܕܝܗܘܘ ܒܪܚܛܐ، ܝܢ ܡܢ ܕܐܢܝ ܕܝܗܘܘ ܫܡܢ̈ܐ ܕܦܝܫ ܠܗܘܢ ܓܘܒܝܐ ܓܘ ܕܐܢܝ ܓܒܝܬ̈ܐ. ܗܪ ܒܕܗܝ ܥܕܢܬܐ ܕܒܚܙܝܐ ܝܘܚ ܩܕ ܠܝܣܬܐ ܕرافدين ܒܩܪܡܐ ܝܠܗ ܒܚܕ ܩܠܐ، ܝܢ ܒܚܕ ܡܢ ܚܡܫܐ ܓܢܬ̈ܐ ܩܕ ܒܬ ܗܘܝ ܓܘ ܦܪܠܡܢ ܕܥܝܪܩ، ܗܘ ܕܝܗܘܐ ܡܝܩܪܐ ܥܡܢܘܐܝܠ ܚܘܫܒܐ ܡܢ ܓܒܐ ܕܠܝܣܬܐ ܕرافدين. ܘܗܪ ܗܕܟ ܙܐ ܒܚܙܝܐ ܝܘܚ ܗܘܐ ܬܪܝ ܡܢ ܓܒܐ ܕܒܒܝܠܘܢ list، البابليون. ܐܝܢܐ ܟܬܪܐ ܗܘܐ ܠܗ، ܝܢ ܓܠܛܐ ܗܘܐ ܠܗ ܓܘ ܚܘܫܒܘܢܝܐ، ܦܪܝܫܐܝܬ ܓܘ ܡܕܝܢܬܐ ܕܒܓܕܕ، ܗܘ ܕܝܗܘܐ ܕܪܫ ܣܕܪܐ ܕرافدين، ܪܒܝ ܝܘܢܕܡ ܟܢܐ، ܩܕ ܓܘ ܒܓܕܕ ܩܕ ܡܘܝܐ ܗܘܐ ܩܠܐ ܒܘܫ ܙܘܕܐ ܡܢ ܕܗܝ ܠܝܣܬܐ ܕبابليون ܕܦܝܫ ܠܗ ܡܘܦܠܚܬܐ ܓܘ تلفزيون ܝܢ ܓܘ media، ܝܢ ܗܪ ܗܕܟ ܙܐ ܓܘ ܦܪܠܡܢ، ܕܦܝܫ ܠܗ ܡܘܕܥܬܐ ܩܕ ܗܘ ܒܘܫ ܩܠܐ ܡܘܝܐ ܝܠܗ ܓܘ ܒܓܕܕ. ܩܐ ܒܘܬ ܗܕܟ ܕܚܙܐ ܗܘܐ ܠܢ ܡܢ ܩܕܡ ܚܕ ܝܪܚܐ ܘܦܠܓܐ ܚܕܐ ܬܦܩܬܐ ܥܒܕ ܠܢ ܡܢ ܪܒܝ ܝܘܢܕܡ ܟܢܐ، ܡܢ ܣܒܒ ܫܩܝܠܐ ܥܠ ܕܐܗܐ ܫܘܬܐܣܐ ܕܓܒܝܬ̈ܐ ܩܕ ܡܘܚܙܐ ܠܗ، ܡܘܙܒܛ ܠܗ ܩܕ ܓܠܛܐ ܗܘܝܐ ܝܠܗ ܓܘ ܚܘܫܒܘܢܝܐ ܕܓܘ ܡܕܝܢܬܐ ܕܒܓܕܕ، ܘܗܪ ܗܕܟ ܙܐ ܕܝܢܬܐ ܗܘܐ ܠܗ ܩܕ ܥܠ ܓܒܐ ܕܪܒܝ ܝܘܢܕܡ ܟܢܐ، ܘܡܘܙܒܛ ܠܗ ܩܕ ܓܠܛܐ ܕܡܢܝܢܐ ܕܢܡܒܝܪ̈ܐ ܩܕ ܝܗܘܐ ܦܝܫܐ ܡܘܚܙܝܐ ܓܘ تلفزيون ܝܢ ܓܘ media. ܩܐ ܒܘܬ ܗܕܟ ܡܨܚ ܬܢܚ ܠܗ ܒܕܐܗܐ ܐܘܪܚܐ ܩܕ ܪܒܝ ܝܘܢܕܡ ܟܢܐ ܒܫܟܝܐ ܝܠܗ ܥܠ ܕܗܘ كرسي، ܝܢ ܥܠ ܕܗܘ ܡܝܩܪܐ ܩܕ ܝܗܘܐ ܡܢ بابليون، ܗܘ ܝܠܗ برهان الدين، ܝܠܗ ܡܢ ܠܝܣܬܐ ܕبابليون. ܬܡܐ ܒܚܙܝܐ ܝܘܚ ܡܢܝܢܐ ܓܘ ܒܓܕܕ ܩܕ ܪܒܝ ܝܘܢܕܡ ܟܢܐ ܡܢܝܢܗ ܒܘܫ ܪܒܐ ܝܗܘܐ ܩܐ ܕܝܗ vote، ܝܢ ܝܗܘܐ ܩܠܐ ܩܐ ܕܝܗ ܡܢ برهان الدين. ܩܐ ܒܘܬ ܗܕܟ ܝܘܢܕܡ ܟܢܐ ܝܢ ܠܝܣܬܐ ܕرافدين ܚܫ ܠܗ ܘܫܩܝܠܐ ܥܠ، ܬܢܚ، ܥܠ ܕܗܝ ܣܝܥܬܐ ܕܦܝܫ ܠܗ ܡܘܩܪܒܬܐ ܫܡܢ̈ܐ ܕܐܢܝ ܦܪ̈ܨܘܦܐ ܕܦܝܫܐ ܝܢܐ ܩܪܝܡܐ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܩܐ ܒܘܬ ܗܕܟ ܕܒܚܙܝܐ ܝܘܚ ܩܕ ܝܘܢܕܡ ܟܢܐ ܡܝܬܘܝܐ ܝܠܗ 6082 ܩܠ̈ܐ ܓܘ ܒܓܕܕ، برهان الدين ܡܝܬܘܝܐ ܝܠܗ 931 ܝܢ 32، ܗܕܟܐ ܡܢܕܝ. ܩܐ ܒܘܬ ܗܕܟ ܓܠܛܐ ܗܘܐ ܠܗ ܓܘ ܚܘܫܒܘܢܝܐ ܘܦܝܫܐ ܝܠܗ ܡܘܪܚܩܐ ܪܫ ܣܕܪܐ ܕرافدين، ܗܘ ܕܝܗܘܐ ܪܒܝ ܝܘܢܕܡ ܟܢܐ. ܩܐ ܒܘܬ ܗܕܟ ܚܙܝܐ ܠܗ ܐܢܢܩܝܬܐ ܩܕ ܫܟܐ ܥܠ ܕܐܗܐ ܣܝܥܬܐ ܩܕ ܚܘܫܒܘܢܝܐ ܩܕ ܝܢܐ ܦܝܫܐ ܡܘܦܪܡܐ ܝܢ ܦܪܝܣܐ ܓܘ ܐܠܡܝܕܝܐ، ܘܠܐ ܝܗܘܐ ܫܪܝܪܐܝܬ. ܐܝܬ ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܐܝܬ ܗܘܐ ܛܘܠܝܬ̈ܐ ܓܘ ܦܪܫܬܐ ܕ، ܬܢܚ، ܕܢܡܒܝܪ̈ܐ ܝܢ ܓܘ ܦܪܫܬܐ ܕܡܩܪܒܬܐ ܕܫܡܢ̈ܐ ܝܢ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܦܪܝܫܐܝܬ ܐܝܟ ܕܐܡܪܐ ܝܘܚ ܩܕ ܝܗܘܐ ܓܘ ܒܓܕܕ. ܕܝܢܬܐ ܦܝܫ ܠܗ ܥܠ ܓܒܐ ܕܪܒܝ ܝܘܢܕܡ ܟܢܐ، ܘܡܢ ܩܕܡ ܚܕܟܡܐ ܝܘܡܢ̈ܐ ܦܝܫܐ ܝܠܗ كرسي ܕܝܪܐ ܡܢ ܓܒܐ ܕܦܪܠܡܢ ܕܥܝܪܩ، ܘܗܪ ܗܕܟ ܙܐ ܝܘܢܕܡ ܟܢܐ ܡܡܘܝܐ ܝܠܗ ܩܕ ܗܘܐ ܫܪܝܪܐ ܒܬ ܦܠܚ ܩܐ ܐܬܪܐ ܕܥܝܪܩ. ܐܝܟ ܒܝܕܥܝܐ ܝܬܘܢ ܐܢܐ ܩܢܘܢ̈ܐ ܕܡܡܝܬܐ ܐܝܡܢ ܕܒܥܒܪܐ ܓܘ ܦܪܠܡܢ. ܩܐ ܒܘܬ ܗܕܟ ܗܕܝܐ ܐܝܟ ܬܢܚ ܝܘܢܕܡ ܟܢܐ ܝܠܗ ܒܕܝܪܐ ܥܠ ܦܪܠܡܢ ܕܥܝܪܩ، ܝܠܗ ܚܕ ܡܢ ܕܐܢܝ ܚܡܫܐ ܦܪ̈ܨܘܦܐ، ܘبرهان الدين ܗܘ ܦܝܫܐ ܝܠܗ ܡܘܪܚܩܐ ܡܢ كرسي ܕܒܓܕܕ. ܗܠܒܬ ܗܘܐ ܠܗܘܢ ܚܕܟܡܐ ܕܘܪ̈ܫܐ ܓܘ ܦܪܠܡܢ ܕܥܝܪܩ، ܘܝܗܘܐ ܚܕ ܡܢܕܝ ܡܦܫܡܢܐ ܩܕ ܒܚܙܝܐ ܝܘܚ ܡܢ ܡܝܩܪܐ ܪܒܝ ܥܡܢܘܐܝܠ ܚܘܫܒܐ، ܩܕ ܒܟܠܝܐ ܝܠܗ ܝܢ ܗܡܙܘܡܐ ܝܠܗ ܕܪܩܘܒܠ ܕܐܗܐ ܩܛܥܬܐ ܕܦܝܫܠܗ ܝܗܒܠܬܐ ܗܩܘܬܐ ܕܪܒܝ ܝܘܢܬܢ ܡܟܢܐ ܕܟܘܪܣܝܐ ܕܒܓܕܕ ܩܐ ܕܝܗ. ܒܬ ܐܙܠܚ ܥܠ ܕܐܗܐ ܦܝܠܡܐ ܐܦܢ ܕܝܠܗ ܒܬ ܥܪܒܝܬ، ܐܝܢܐ ܒܬ ܓܪܒܚ ܕܦܫܩܚ ܠܗܘܢ ܚܒܪ̈ܢܐ ܡܘܕܝ ܝܠܗ ܒܐܡܪܐ ܘܒܘܬ ܡܘܕܝ ܝܠܗ ܒܕܪܫܐ ܪܒܝ ܥܡܢܘܐܝܠ ܚܘܫܒܐ. ܒܥܝܢ ܐܢ ܗܙܪ ܝܠܗ ܦܝܠܡܐ، ܡܨܬ ܡܦܠܚܬ ܠܢ ܙܚܡܬ ܠܘܝܐ. البدلاء. تفضل نقطة نظام. شكرا جزيلا سيد الرئيس. بالنسبة للمكون المسيحي، سيد الرئيس، احنا نطلب التريث في تأدية السيد يونادم يوسف كنة لليمين الدستوري، حيث الرجل عنده قضايا في محكمة النزاهة، ومن شروط النائب أنه يكون نزيه. فإذا أدى اليمين الدستوري وهي موثقة وموجودة بموجب الكتب المرقمة من القضايا المختصة بقضايا النزاهة، الكتاب المرقم 1517 في 12/6/1518. إضافة، احنا نطلب بس التريث، واحنا نحترم قرار المحكمة الاتحادية بالتأكيد، بس نطلب التريث لحين الوضوح الرؤية. والمادة 84 أيضا، ست عالية، هي اللي بالاختصاص. نعم، 84، المادة 84 شو تقول؟ المادة 84 تقول، يعني، بالنسبة إنه من شروط العضو له ما له علاقة بالقضية المعروضة دون المساس. ما له القضية المعروضة عليها دون المساس بالقضاء. وإجراءات الطعن معروفة للجميع، فبإمكان أي شخص يطعن. سيدات السادة النواب، يعني لن أجزئ موضوع البدلاء، لو أعرضهم بشكل كامل لو ما أعرضهم بشكل كامل. عندي بدلاء، سيادة النائب، لو أمضي بشكل كامل لو ما أمضي، والأمر متروك للمجلس. الآن عندي تأدية يمين دستورية لاثنين في محافظة نينوى. ما أمشي جزئي. ما أمشي جزئي. ما أمشي جزئي. سيدات السادة النواب، من مع تأجيل هذه الفقرة بالكامل؟ من مع تأجيل هذه الفقرة؟ أطلب التصويت. قرارات المحكمة الاتحادية باتة وملزمة، هاي واحد. اثنين، سيادة النائب، سيادة النائب، من حق مجلس النواب تأجيل فقرة من الفقرات بدون ما أخوض في تفاصيلها، ولكن ما من حق مجلس النواب إيقاف قرارات المحكمة الاتحادية الملزمة. أطلب التصويت بناء على الطلب، أطلب التصويت على تأجيل هذه الفقرة. أطلب من السيدات والسادة النواب التصويت على تأجيل هذه الفقرة. لم تحصل الموافقة. نمضي بالفقرة. تفضل. المجلس قال رأيه. نعم. شكرا سيادة الرئيس. بالنسبة لموضوع البدلاء، بالنسبة الأستاذ البديل يونادم كنة، بديل النائب برهان الدين. احنا إذا نزل، أدى اليمين يونادم كنة، هو القائمة الرافدين حاصلة على مقعد واحد، وقائمة بابليون حاصلة على مقعدين. لازم تكون بديلة أستاذ عمانوئيل هي بيداء خضر بهنام. فيجب تطبيق قرار المحكمة الاتحادية نصا أو لا نطبقه. سيادة الرئيس. أكو طرفين. نعم. سيادة النائب، أكو طرفين بالدعوة. نعم. وهم نائب حالي وطاعن. المحكمة مضت بهذا الطعن بالنظر بالطرفين. أي طرف متضرر بإمكانه أنه يلجأ إلى المحكمة الاتحادية. سيد الرئيس، ليس من الحق قائمة الرافدين تحصل على مقعد واحد يا أخي العزيز، وليس مقعدين. قائمة بابليون مقعدين. يطعن. نعم، بإمكان جنابك أنه تستند إلى هذا القرار أو المتضرر يلجأ إلى المحكمة الاتحادية. نائب حسن العاقولي. شكرا سيادة الرئيس. شكرا سيادة الرئيس. المادة 94 من الدستور، قرارات المحكمة الاتحادية العليا باتة وملزمة للسلطات كافة. ܗܠܒܬ ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘܝܐ ܒܠܫܢܐ ܕܥܪܒܝܬ. ܡܢ ܩܕܡ ܐܙܠܢ ܥܒܪܢ ܓܘ ܡܠܘܐܐ، ܐܚܟܝ ܒܥܝܢ ܡܕܥܢ ܩܐ ܪܒܝ ܥܡܢܘܐܝܠ ܚܘܫܒܐ، ܐܚܘܢܐ ܕܪܝܢ ܟܠܕܢܝ، ܗܘ ܩܕܡܝܐ ܣܪܒ ܠܗ ܩܐ ܕܝܘܟ، ܘܐܘܐ ܝܠܗ ܗܘ ܦܪܨܘܦܐ ܕܛܠܒ ܠܘܟ ܡܢܘܟ ܐܘܣܬܪܠܝܐ، ܘܡܘܣܩ ܠܘܟܘܢ ܥܠ ܒܝܡܐ ܓܘ 1 ܒܢܝܣܢ ܓܘ ܐܬܪܐ، ܡܚܠܝܬܐ، ܓܘ ܒܝܡܐ ܓܘ ܡܕܝܢܬܐ، ܓܘ ܐܬܪܐ ܕܐܘܣܬܪܠܝܐ، ܓܘ ܣܝܕܢܝ. ܗܘ ܩܕܡܝܐ ܩܕ ܣܪܒ ܠܘܟ ܝܠܗ ܐܘܐ، ܐܘܐ ܕܝܬ ܗܘܐ ܥܒܝܕܐ تحالف ܡܢܗ، ܘܐܘܐ ܩܕ ܒܥܝܬ ܡܝܬܢ ܗܘܐ ܠܗ ܠܐܘܪܚܐ ܩܕ ܦܠܚܝܬܘܢ ܡܘܕܠܐ. ܗܠܐ ܠܐ ܝܠܗ ܥܒܪܬܐ 5 دقيقة ܩܕ ܣܪܒ ܠܘܟ ܩܕ ܒܦܠܫܐ ܝܠܗ ܥܠ ܓܘ ܦܪܠܡܢ ܩܕ ܗܘܝ ܠܗ ܬܪܝ ܟܘܪ̈ܣܝܐ، ܠܐ ܗܘܝ ܠܗ، ܟܣ ܓܢܗ ܒܚܫܒܐ ܝܠܗ ܩܕ ܪܦܝܕܝܢ ܒܬ ܗܘܝ ܠܗ ܬܪܝ ܟܘܪ̈ܣܝܐ، ܐܘܢ ܚܕ ܟܘܪܣܝ ܒܬ ܫܩܠ ܡܢܗ، ܡܢ ܒܒܠܝܘܢ. ܐܝܐ ܡܢܕܝ ܩܕܡܝܐ. ܐܝܟ ܕܐܡܪܢ، ܐܘܐ ܝܠܗ ܗܘ ܦܪܨܘܦܐ ܕܛܠܒ ܠܘܟ ܡܢܘܟ ܐܘܣܬܪܠܝܐ، ܘܡܘܣܩ ܠܘܟܘܢ ܓܘ ܒܝܡܐ ܓܘ ܐܘܣܬܪܠܝܐ، ܘܡܘܫܚܕ ܠܘܟܘܢ ܒܝܗ ܒܝܬ ܒܒܠܝܘܢ ܓܘ 1 ܒܢܝܣܢ. ܐܘܐ ܝܠܗ ܚܕ ܡܢܗ ܩܕ ܣܪܒ ܠܘܟ. ܗܝ ܢܘܩܙܐ ܐܚܪܬܐ، ܕܡܓܕ ܡܦܫܡܢܬܐ ܝܠܗ، ܕܒܚܙܝܐ ܝܘܚ ܓܘ TV ܬܒܝܠܝܬܐ، ܘܗܡܙܘܡܐ ܝܘܚ ܚܕ ܥܠ ܕܗܘ ܐܚܪܢܐ، ܘܦܪܝܫܐܝܬ ܡܕܟܘܪܐ ܝܘܬ ܒܘܬ ܦܘܠܚܢ̈ܐ ܝܢ ܒܘܬ نزاهة، ܝܢ ܒܘܬ ܐܝܬܢ ܡܢܕܝܢ̈ܐ ܩܕ ܝܢܐ ܗܘܝܐ، ܡܨܚ ܪܒܐ ܐܘܪ̈ܚܬܐ ܡܬܚ ܠܗ، ܓܢܒܘܬܐ، بعثي، ܐܝܬܢ ܥܠܘܗ ܠܟܐ، ܐܝܬܢ ܥܠܘܗ ܠܘܡܐ. ܡܕܘܥܐ ܝܘܬ ܩܐ ܟܠܗ ܬܒܝܠ، ܘܦܪܝܫܐܝܬ ܩܐ ܕܐܢܝ ܕܝܢܐ ܓܘ ܦܪܠܡܢ، ܩܕ ܡܣܠܘܝܐ ܝܘܬ ܒܝܘܢܕܡ ܟܢܐ. ܐܝ ܝܠܗ ܡܢܕܝ ܡܦܫܡܢܐ ܕܒܚܙܝܐ ܝܘܚ. ܐܬܢ ܡܢ ܩܕܡ 12 ܫܢ̈ܐ، ܡܢ ܩܕܡ 12 ܫܢ̈ܐ، ܬܝܒܬ ܡܢ ܐܡܪܝܟܝ̈ܐ، ܘܠܐ ܝܘܢ ܐܢܐ ܒܐܡܪܗ، ܝܠܗ WikiLeaks. ܒܦܘܡܐ ܕܓܢܘܟ، ܬܝܒܬ ܩܐ ܐܡܪܝܟܝ̈ܐ، ܘܡܘܕܟܪܐ ܝܘܬ ܩܕ ܝܘܢܕܡ ܟܢܐ ܐܝܬ ܠܗ ܐܣܘܪܐ ܡܢ ܫܘܠܛܢܐ ܕܨܕܡ ܕܒܥܬ. ܘܐܗܐ ܝܠܗ ܒܘܩܪܐ ܒܐܬܝܐ ܝܠܗ ܡܢ ܟܠܗ ܒܢܝ̈ ܐܘܡܬܢ، ܩܐ ܡܝܩܪܐ ܪܒܝ ܥܡܢܘܐܝܠ ܚܘܫܒܐ. ܐܢ ܒܝܕܥܝܐ ܝܘܬ ܝܘܢܕܡ ܟܢܐ ܐܝܬ ܠܗ ܩܨܬܐ، ܬܢܚ ܠܗ ܒܥܪܒܝܬ نزاهة ܝܢ corruption، ܩܡܘ ܣܛܝ ܠܘܟ ܡܢܗ ܓܠܣܬܐ؟ ܐܢ ܒܝܕܥܝܐ ܝܘܬ ܐܝܬ ܠܗ corruption ܘܫܡܗ ܠܐ ܝܠܗ ܒܣܝܡܐ ܐܝܟ ܕܐܢܬ ܡܕܟܘܪܐ ܝܘܬ، which ܐܝܐ ܠܐ ܝܠܗ ܫܪܪܐ، ܩܡܘ ܥܒܪܘܟ ܡܢܗ ܓܘ ܚܘܝܕܐ ܝܢ تحالف ܓܘ ܚܕ ܠܣܬܐ؟ ܐܝ ܕܬܪܝ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ، ܩܕ ܐܚܢܢ ܒܥܝܚ ܡܕܥܚ ܩܐ ܒܢܝ̈ ܐܘܡܬܢ. ܝܘܢܕܡ ܟܢܐ ܫܟܝܐ ܝܠܗ ܥܠ ܕܗܘ ܟܘܪܣܝ ܩܕ ܝܠܗ ܓܘ ܡܕܝܢܬܐ ܕܒܓܕܕ. ܝܥܢܝ ܚܕܟܡܐ ܡܢ ܒܢܝ̈ ܐܘܡܬܢ ܡܚܠܘܛܐ ܝܢܐ، ܒܚܫܒܐ ܝܢܐ ܩܕ ܫܟܝܐ ܝܠܗ ܥܠ ܪܒܝ ܥܡܢܘܐܝܠ ܚܘܫܒܐ، ܝܢ ܐܝܬ ܠܗ ܚܕܐ ܠܐ ܪܙܝܘܬܐ ܡܢܗ. ܠܐ ܝܠܗ ܗܕܟܐ ܘܠܐ ܝܠܗ ܫܪܪܐ، ܡܢ ܣܒܒ ܓܘ ܐܚܢܢ ܡܢ ܩܕܡ ܚܕ ܝܪܚܐ ܘܦܠܓܐ ܒܠܟܐ ܒܘܫ ܒܨܘܪܐ، ܡܘܚܙܐ ܠܢ ܩܘܪܒܐ ܙܘܕܐ ܡܢ ܬܫܥܐ ܦܬܘܬ̈ܐ ܕܘܪܩܐ ܩܕ ܝܠܗ ܫܟܝܐ ܝܘܢܕܡ ܟܢܐ ܥܠ ܕܗܘ ܦܪܨܘܦܐ ܕܓܘ ܒܓܕܕ ܝܗܘܐ ܒܘܪܗܢ ܐܠܕܝܢ، ܘܒܚܕ ܢܘܩܙܐ ܘܒܚܕ ܛܦܐ ܡܢ ܫܡܐ ܕܪܒܝ ܥܡܢܘܐܝܠ ܚܘܫܒܐ ܠܐ ܝܠܗ ܦܝܫܐ ܬܡܐ ܡܘܕܟܪܐ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܒܚܙܝܐ ܝܘܚ ܩܕ ܡܣܠܘܝܐ ܝܘܬ ܒܚܕ ܡܢ ܒܢܝ̈ ܐܘܡܬܘܟ ܩܡ ܢܘܟܪܝܐ. ܘܓܘ ܥܕܢܐ ܕܗܡܙܡܬܐ ܐܢܬ ܝܘܬ ܚܝܫܐ ܒܫܟܝܐ ܥܠ ܕܗܘ، ܥܠ ܡܕܒܪܢܐ ܕܦܪܠܡܢ، ܕܘܠܗ ܒܐܡܪܐ ܩܐ ܕܝܘܟ ܚܘܫ ܐܘܦ ܐܢܬ ܫܟܝ. ܠܐ ܝܘܢ ܒܝܕܥܝܐ، ܝܥܢܝ، ܕܡܓܕ ܡܦܫܡܢܬܐ ܝܠܗ ܩܕ ܐܢܝ ܡܢܕܝܢ̈ܐ ܒܚܙܝܐ ܝܘܚ. ܘܐܚܢܢ ܡܢ ܩܕܡ election، ܡܢ ܩܕܡ ܓܒܝܬ̈ܐ، ܐܡܝܪܚ ܗܘܐ. ܘܐܗܐ ܡܢܕܝ ܗܘܐ ܡܚܙܘܝܐ، ܝܥܢܝ ܐܝܟ ܬܢܚ ܒܩܪܝܐ ܝܘܚ ܗܘܐ ܐܗܐ ܫܟܠܐ. ܒܬ ܗܘܝ ܬܪܝ ܣܝܩ̈ܐ ܡܢ ܓܪܒܝܐ ܕܐܬܪܐ، ܘܬܪܝ ܒܬ ܗܘܝ ܡܢ ܕܐܢܝ ܓܒܢ̈ܐ ܕܬܢܚ ܠܗ حشد شعبي. ܡܨܚ ܬܢܚ ܠܗ ܡܢ شيعة ܓܒܐ. ܒܝܕܥܝܐ ܝܘܚ ܬܪܝ ܡܐܟܐ ܒܐܣܩܝ ܘܬܪܝ ܡܢ ܓܪܒܝܐ ܒܐܣܩܝ. ܐܝܢܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܒܘܠܒܠܐ ܗܘܐ ܠܗ، ܘܐܝܐ ܝܠܗ ܓܢܝܐ ܕܐܗܐ ܣܝܥܬܐ ܡܕܒܪܢܬܐ ܕܓܒܝܬ̈ܐ، ܩܕ ܐܝܬ ܗܘܐ ܓܘܗ corruption، ܐܝܬ ܗܘܐ ܓܘܗ فساد. ܐܝܢܐ ܬܟܠܬ ܪܒܝ ܥܡܢܘܐܝܠ ܚܕܒܫܒܐ، ܐܢ ܗܡܙܘܡܐ ܒܘܬ نزاهة ܘcorruption، ܬܟܠܬ ܗܡܙܡ ܗܘܐ ܠܕܐܢܝ ܢܘܟܪ̈ܝܐ، ܐܢܝ ܕܝܢܐ ܬܝܒܐ ܙܘܕܐ ܡܢ 300 ܓܢܬ̈ܐ، ܩܕ ܝܢܐ ܓܘ برلمان، ܘܒܝܕܥܝܐ ܝܠܗ ܩܕ ܟܠܗ ܝܢܐ corruption. ܡܢ ܗܕܟ عراق ܡܛܐ ܠܗ ܠܕܐܘܐ ܝܘܡܐ ܡܢ ܒܬܪ corruption ܩܕ ܐܝܬܢ ܓܘ عراق، ܐܝܬܢ ܓܘ حكومة، ܐܝܬܢ ܓܘ برلمان، ܐܝܬܢ ܓܘ ܦܪ̈ܨܘܦܐ. ܡܢ ܗܕܟ عراق ܠܐ ܝܠܗ ܡܢܬܘܝܐ ܐܢܐ ܙܘܕܐ ܡܢ 14 ܫܢ̈ܐ، ܫܘܠܛܢܐ ܕصدام ܩܒܝܪܐ ܢܦܝܠܐ ܝܠܗ، ܗܠ ܐܕܝܐ ܠܐ ܝܢܐ ܓܪܘܒܐ ܕܡܢܬܝ ܡܢ ܣܒܒ ܐܝܬܢ corruption، ܐܝܬܢ فساد. ܩܐ ܒܘܬ ܗܕܟ ܒܢܝ̈ ܐܘܡܬܢ ܡܘܚܒ̈ܐ، ܘܐܢܢܩܝܬܐ ܝܠܗ ܩܕ ܐܚܢܢ ܒܬ ܓܪܒܚ ܡܛܚ ܥܠ ܪܒܝ ܝܘܢܕܡ ܟܢܐ ܡܢ ܒܓܕܕ. ܗܪ ܒܕܗܝ ܥܕܢܬܐ ܡܨܚ ܐܘܦ ܡܢ ܪܒܝ ܥܡܢܘܐܝܠ ܚܕܒܫܒܐ. ܣܒܒ ܐܚܪܬܐ ܐܚܢܢ ܐܡܝܪܢ ܬܪܥܐ ܝܠܗ ܦܬܝܚܐ، ܩܕ ܟܠ ܚܕ ܦܪܨܘܦܐ ܡܨܐ ܐܬܐ ܡܩܪܒ ܚܝܠܗ، ܐܢ ܐܚܢܢ ܗܡܙܘܡܐ ܗܘܚ ܓܠܛܐ ܒܨܕܪܐ ܪܘܝܚܐ. ܚܕ ܓܗܐ ܐܚܪܬܐ ܐܡܪܚ ܠܗ، ܠܐ ܕܒܩܚ ܠܗ ܡܗܢܐ ܩܕ ܐܝܬܢ ܚܕ ܦܝܫܬܐ ܕܠܒܐ ܝܢ ܣܘܙܓܪܐ ܡܢ ܢܝܢܘܣ، ܡܕܒܪܢܐ ܕAMBZ. ܐܝܐ ܠܐ ܕܒܩܚ ܠܗ ܡܗܢܐ. ܡܢ ܣܒܒ ܚܕ ܡܢܕܝ ܒܗܘܝܐ ܝܠܗ، ܕܒܚܫܒܐ ܝܢܐ ܩܕ AMBZ ܐܚܟܝ ܝܠܗ ܡܢ ܝܘܢܕܡ ܟܢܐ ܒܪܚܫܐ، ܠܓܒܐ ܕܝܘܢܕܡ ܟܢܐ. ܠܐ ܝܠܗ ܗܕܟܐ. ܝܘܚ ܡܢ ܟܠܗ ܐܘܡܬܐ، ܝܘܚ ܡܢ ܟܠܗ ܦܪܨܘܦܐ. ܘܦܪܝܫܐܝܬ ܐܢܝ ܕܒܦܠܚܐ ܝܢܐ ܒܫܪܪܐ ܩܐ ܕܐܝܐ ܐܘܡܬܐ. ܐܝܬܢ ܥܡܢܘܐܝܠ ܚܕܒܫܒܐ، ܐܢ ܐܝܬܠܗ ܕܝܢܬܐ، ܝܢ ܐܢ ܐܝܬܠܗ ܗܡܙܡܬܐ ܒܥܐ ܡܩܪܒ ܠܗ، ܒܟܠ ܚܕܘܬܐ، ܬܪܥܐ ܕAMBZ ܝܠܗ ܦܬܝܚܐ، ܡܨܚ ܥܒܕܚ ܬܦܩܬܐ، ܒܟܠ ܚܕ ܕܒܥܝ ܠܗ، ܩܕ ܐܝܬܠܢ ܗܕܡ̈ܐ ܠܐܟܐ ܗܘ ܬܦܩܬܐ ܡܢܗ. ܐܢܐ ܗܡܘܢܐ ܝܘܢ ܐܢܢܩܝܬܐ ܝܠܗ ܩܐ ܒܢܝ̈ ܐܘܡܬܢ ܩܕ ܚܙܝ ܫܪܪܐ ܐܝܟܐ ܝܠܗ. ܗܩܘܬܘܢ ܝܠܗ ܡܝܘܩܪܐ ܝܘܢܕܡ ܟܢܐ، ܐܝܡܢ ܕܒܫܩܠܐ ܝܠܗ ܙܘܕܐ ܡܢ 6000 ܩܠܐ، ܘܒܐܬܝܐ ܝܠܗ ܚܕ ܒ900 ܩܠܐ، ܒܥܐ ܫܩܠ ܠܗ ܗܝ ܗܩܘܬܐ ܕܒܢܝ̈ ܐܘܡܬܢ ܝܗܒܐ ܝܢܐ ܩܠܐ. ܠܐ ܝܠܗ ܩܕ ܝܘܢܕܡ ܟܢܐ ܒܥܐ ܫܩܠ ܠܗ كرسي. ܗܩܘܬܐ ܕܐܢܝ ܒܢܝ̈ ܐܘܡܬܢ ܩܕ ܝܗܒܐ ܝܢܐ ܩܠܐ ܩܐ ܕܝܗ. ܗܩܘܬܐ ܓܪܓ ܦܝܫܐ ܝܗܒܠܬܐ. ܕܒܚܙܝܐ ܝܘܚ ܐܝܐ ܝܠܗ corruption، ܪܒܝ ܥܡܢܘܐܝܠ، corruption ܠܐܟܐ ܝܠܗ. ܐܝܬ ܩܐ ܒܘܬ ܗܕܟ ܒܢܝ̈ ܐܘܡܬܢ ܡܘܚܒ̈ܐ، ܒܬ ܐܙܠܚ ܠܚܕ ܡܢܝܚܬܐ ܟܪܝܬܐ، ܒܬ ܓܪܒܚ ܡܛܚ ܥܠ ܪܒܝ ܝܘܢܕܡ ܟܢܐ ܡܢ ܡܕܝܢܬܐ ܕܒܓܕܕ ܪܫܝܬܐ، ܘܒܬ ܗܓܚ ܠܚܕܟܡܐ ܡܠܘܐ̈ܐ، ܠܚܕܟܡܐ ܒܘܩܪ̈ܐ ܩܕ ܐܘܦ ܒܢܝ̈ ܐܘܡܬܢ ܩܕ ܦܝܫܐ ܝܢܐ ܒܘܩܪ̈ܐ ܡܢ ܒܬܪ ܗܕܟ ܡܘ ܐܝܬܢ. ܣܝܩ ܠܗ ܪܒܝ ܝܘܢܕܡ ܟܢܐ ܓܘ برلمان. ܐܝܢܐ ܐܘܡܬܢ ܟܠܢܐܝܬ ܐܣܝܪܬܐ ܝܠܗ ܒܗܝܒܝ ܕܙܘܥܐ ܓܘ ܐܬܪܐ ܕܐܒܗ̈ܬܢ، ܘܟܠܗ ܬܒܝܠ ܐܢܐ ܗܡܘܢܐ ܝܘܢ ܗܝܒܝܗ ܝܠܗ ܙܘܥܐ. ܩܐ ܒܘܬ ܗܕܟ ܐܢܢܩܝܬܐ ܝܠܗ ܐܝܬܠܢ ܚܕܟܡܐ ܒܘܩܪ̈ܐ ܡܢ ܪܒܝ ܝܘܢܕܡ ܟܢܐ، ܡܘ ܐܝܬܠܗ ܙܘܥܐ ܩܐ ܕܥܬܝܕ، ܩܐ ܫܢ̈ܐ ܕܝܢܐ ܒܐܬܝܐ. ܐܙܠܚ ܡܢܝܚܬܐ ܟܪܝܬܐ، ܒܕ ܕܥܪܚ ܥܡܘܟܘܢ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬ؟ ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ، ܐܢ ܠܐ ܝܘܚ ܐܢܐ ܘܐܢܬ؟ ܐܢ ܠܝܬ ܐܘܡܬܐ ܘܠܐ ܨܠܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܙܥܘܪܘܬܝ ܗܕܟܐ ܦܘܪܡܝܢ، ܦܘܠܚܢܐ. ܡܨܚ ܕܒܪܚ ܠܗ ܗܘ ܐܬܘܪܝܐ ܗܘܐ ܕܘܟܢܐ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ؟ ܐܢ ܠܐ ܝܘܚ ܐܢܐ ܘܐܢܬܝ. ܐܢ ܠܝܬ ܐܘܡܬܐ ܘܠܐ ܨܒܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܩܘܡܘܢ ܥܠܝܡ̈ܐ ܘܥܠܝܡܬ̈ܐ، ܐܬܪ̈ܘܬܐ ܒܟܠ ܦܢܝܬܐ، ܩܐ ܢܝܫܐ ܕܐܘܡܬܢ ܫܒܘܩ ܐܣܪܚ، ܘܕܠܐ ܒܢܝܐ ܕܨܦܝܬܐ. ܫܡܢ ܩܕܝܫܐ ܘܠܫܢܢ ܢܛܪܚ ܠܗ ܒܕܐܗܐ ܒܪܝܬܐ. ܩܕ ܚܝܐ ܐܘܡܬܢ ܒܚܕ ܕܡܐ، ܚܕܬܐ ܒܓܘܓܐ ܡܪܕܝܬܐ. ܐܘܡܬܐ ܒܓܠܘܬܐ ܟܕ ܐܝܬܠܗ ܚܝܠܐ ܪܒܐ ܡܕܡܪܢܐ. ܐܢ ܦܠܚܚ ܒܗܘܢܐ ܘܒܕܟܝ، ܡܢ ܐܚܪ̈ܢܐ ܫܩܠܚ ܢܣܝܢܐ. ܗܕܪܚ ܠܗ ܓܢܢ ܩܐ ܚܕ ܫܘܚܠܦܐ ܕܥܬܝܕ ܐܬܝܢܐ. ܗܝܓܗ ܐܝܬ ܗܝܒܝ ܠܗܘ ܐܬܘܪܝܐ ܙܕܩܐ ܫܩܠܢܐ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ؟ ܐܢ ܠܐ ܝܘܚ ܐܢܐ ܘܐܢܬܝ. ܐܢ ܠܝܬ ܐܘܡܬܐ ܘܠܐ ܨܒܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܘܠܐ ܕܥܒܕܚ ܠܗ ܚܐܪܘܬܐ، ܐܝܬܠܢ ܒܚܝ̈ܐ ܕܓܠܘܬܐ، ܬܘܝܐ ܒܪܩܠܐ ܕܩܘܝܡܐ، ܥܠ ܠܣܐ ܕܐܬܘܪܝܘܬܐ. ܡܒܪܚ ܠܗ ܓܫܪܐ ܡܢ ܓܘ ܡܥܪܒܐ ܒܚܕܐ ܙܗܝܪܘܬܐ. ܡܛܠ ܡܕܢܚܐ ܕܐܢ ܐܓܘܢܣܛܐ ܐܬܪܐ ܕܝܠܕܘܬܐ. ܡܒܪܚ ܠܗ ܓܫܪܐ ܡܢ ܓܘ ܡܥܪܒܐ ܒܚܕܐ ܙܗܝܪܘܬܐ. ܡܛܠ ܡܕܢܚܐ ܕܐܢ ܐܓܘܢܣܛܐ ܐܬܪܐ ܕܝܠܕܘܬܐ. ܡܢܝ ܝܠܗ ܐܘܡܬܐ، ܡܢܝ ܝܠܗ؟ ܐܢ ܠܐ ܝܘܚ ܐܢܐ ܘܐܢܬܝ. ܐܢ ܠܝܬ ܐܘܡܬܐ ܘܠܐ ܨܒܘܬܐ، ܠܝܬ ܫܡܐ ܩܬܘܟ ܘܩܬܝ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܝܪܐ ܝܘܚ ܥܡܘܟܘܢ ܒܕܐܗܐ ܙܡܪܬܐ ܫܦܝܪܬܐ ܡܢ CD ܚܕܬܐ ܕܥܡܢܘܐܝܠ ܒܝܬ ܝܘܢܢ، ܡܢܝ ܝܠܗ ܐܘܡܬܐ. ܐܝܟ ܚܙܐ ܠܘܟܘܢ ܓܘ ܫܘܪܝܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܗܘܡܙܡ ܠܢ ܒܘܬ ܩܘܡܝܬ̈ܐ ܦܪܝܫܐܝܬ ܒܘܬ ܓܒܝܬ̈ܐ ܩܕ ܩܘܡ ܠܗܘܢ ܘܓܠܛܐ ܕܗܘܝܐ ܝܢܐ ܩܐ ܡܩܪܒܬܐ ܕܦܪܨܘܦܐ ܝܢ ܓܠܛܐ ܕܢܡܒܝܪ̈ܐ ܦܝܫܐ ܝܢܐ ܡܘܡܛܝܐ ܓܘ ܬܒܝܠ، ܘܟܠ ܚܕ ܒܚܫܐ ܝܠܗ ܠܕܗܝ ܗܩܘܬܐ ܕܐܝܬ ܠܗ، ܓܪܓ ܡܛܐ ܥܠܘܗ، ܘܐܢܝ ܝܠܗ ܗܩܘܬܐ ܕܐܢܝ ܕܝܗܒܢ̈ܐ ܕܩܠܐ ܩܐ ܟܠ ܠܣܬܐ، ܩܐ ܟܠ ܦܪܨܘܦܐ. ܗܕܝܐ ܥܡܢ ܝܠܗ ܡܢ ܡܕܝܢܬܐ ܕܒܓܕܕ ܐܪܫܟܝܬܐ، ܪܒܝ ܝܘܢܕܡ ܟܢܐ، ܗܕܡܐ ܕܦܪܠܡܢ ܕܥܝܪܩ ܘܡܡܬܠܢܐ ܕܐܘܡܬܢ ܘܢܛܪ ܪܙܐ ܙܘܥܐ ܕܡܩܕܝܐ ܐܬܘܪܝܐ. ܪܒܝ ܝܘܢܕܡ، ܪܡܫܐ ܒܪܝܟܐ ܠܘܟ. ܪܒܐ ܒܫܝܢܐ ܡܝܩܪܐ ܙܝܥܐ. ܪܒܝ، ܐܚܢܢ ܓܘ ܫܘܪܝܐ ܗܘܡܙܡ ܠܢ ܘܡܘܚܙܐ ܠܢ ܚܕܟܡܐ ܠܘܩܛ̈ܐ ܡܢ ܦܪܠܡܢ ܡܢ ܩܕܡ ܚܕܟܡܐ ܝܘܡܢ̈ܐ، ܕܝܗܒ ܠܘܟ ܡܘܕܝܬܐ ܝܢ ܡܘܡܝ ܠܘܟ ܐܝܟ ܝܘܬ ܗܕܡܐ ܪܘܫܡܝܐ ܕܗܕܝܐ ܗܙܪܢ ܓܘ ܦܪܠܡܢ، ܘܐܚܢܢ ܗܘܡܙܡ ܠܘܟ ܡܢ ܩܕܡ ܚܕ ܝܪܚܐ ܘܚܕܟܡܐ ܒܕܐܗܐ ܡܠܘܐܐ، ܐܝܢܐ ܗܕܝܐ ܗܘܐ ܠܗ ܫܪܝܪܐܝܬ ܘܪܘܫܡܐܝܬ ܦܝܫܐ ܝܘܬ ܗܕܡܐ ܓܘ ܦܪܠܡܢ ܕܥܝܪܩ. ܒܝܕܥܝܐ ܝܘܚ ܩܕ ܐܢܬ ܫܟܝܬܘܟ ܗܘܐ ܠܗ ܥܠ ܟܘܪܣܝ ܕܒܓܕܕ ܩܐ ܠܡܝܘܩܪܐ ܒܘܪܗܢ ܐܠܕܝܢ، ܐܗܐ ܫܟܝܬܐ، ܘܐܝܬ ܗܘܐ ܠܘܟ ܙܘܕܐ ܡܢ 6000 ܩܠ̈ܐ ܓܘ ܡܕܝܢܬܐ ܕܒܓܕܕ، ܗܘ ܐܝܬ ܗܘܐ ܠܗ ܐܚܟܝ 900 ܩܠ̈ܐ. ܐܝܢܐ ܐܘ ܡܢܕܝ ܕܠܐܟܐ ܒܚܙܝܐ ܝܘܚ ܡܦܫܡܢܬܐ ܝܠܗ ܩܕ ܪܒܝ ܥܡܢܘܐܝܠ ܚܘܫܒܐ ܩܕܡ ܓܘ ܦܪܠܡܢ، ܩܕܡ ܦܪܨܘܦܐ، ܓܘ ܬܒܝܠ، ܩܝܬ ܠܗ ܒܝܘܟ، ܝܥܢܝ ܐܢܐ ܐܚܟܝ ܒܥܝܢ ܬܢܢ، ܡܘܕܥ ܠܗ ܩܕ ܐܝܬܢ ܩܐ ܕܝܘܟ ܦܪܨܘܦܐܝܬ، ܐܝܬܢ corruption. ܟܡܐ ܫܪܪܐ ܐܝܬܢ ܓܘ ܕܐܗܐ ܗܡܙܡܬܗ؟ ܫܘܪܐ ܠܘܟ ܡܢ ܦܪܩܬܗ ܪܒܝ. ܐܬܘ ܫܘܪܐ ܡܢ ܫܪܝܬܗ، ܚܫܒ ܗܘܐ ܕܘܙ. ܐܢ ܒܩܪܬ ܗܘܐ ܠܝ ܩܡܘ ܚܫ ܠܢ ܡܢܝܗܝ ܩܘܒܠܐ ܠܢ ܐܬܝ ܡܢܢ. ܐܝܢܐ ܡܢܕܪܫ ܒܓܘܒܢܘܟ. ܐܢܐ ܒܬ ܬܢܢ ܩܐ ܥܡܘ ܚܘܫܒܐ، ܬܢܢ ܐܠܗܐ ܦܚܠ ܠܗ. ܐܝܬܐ ܠܐ ܡܨܐ ܡܘ ܬܢܢ ܒܘܬ ܕܝܗ. ܒܚܫܐ ܝܢܐ ܐܡܪܐ ܐܝܬ ܠܗ ܐܚܪܬܐ case ܓܘ مساءلة وعدالة. ܕܐܟܝ ܚܕ ܓܢܪܠ ܓܘ ܥܣܟܪ ܕܨܕܡ، ܐܪܒܥܐ ܥܕܢܐ نوط الشجاعة medal ܫܩܝܠܐ، ܘܓܘ division member، ܗܘ ܠܝܬ ܠܗ case، ܝܘܢܕܡ ܟܢܐ ܐܝܬ ܠܗ. ܝܘܢܕܡ ܟܢܐ ܝܗܘܐ head of the debaathification committee، ܓܘ ܕܗܝ committee ܝܗܘܐ ܗܕܡ̈ܐ ܡܢ ܡܓܠܠ، ܐܠܗܐ ܡܢܚ ܠܗ، ܡܢ ܓܥܦܪܝ، ܡܢ ܕܐܢܝ ܓܘܪ̈ܢܐ ܕܐܬܪܐ. Okay، ܐܢܐ ܝܗܘܐ head ܕܗܝ committee، ܐܢܐ ܝܗܘܐ ܫܬܐܣܢܐ. ܗܕܝܐ ܐܝܐ ܒܐܬܝܐ ܝܢܐ ܗܡܙܘܡܐ ܐܠܝ corruption. Corruption ܡܘܕܝ؟ ܐܡܪܐ ܝܠܗ ܓܘ ܒܝܬܐ ܕܚܘܟܡܐ ܝܬܝܒܐ ܝܠܗ، ܐܝܢܐ ܫܩܠ ܙܘܙ̈ܐ ܡܢ ܦܪܠܡܢ، ܟܪܝ ܕܒܝܬܐ. ܗܠܒܬ ܝܠܗ ܪܒܐ ܦܚܠܬܐ ܬܢ. ܐܢܫܐ ܕܘܙ ܝܠܗ، ܓܪܓ ܗܕܡ ܦܪܠܡܢ ܠܐ ܗܘܐ corrupt ܘܠܐ ܗܘܐ ܕܓܠܐ ܙܐ ܐܘܦ ܝܕ ܡܢܗ. ܕܐܟܝ ܗܕܟܐ ܕܘܓܠܐ ܓܘܪܐ ܦܠܛܝ ܡܦܡܐ ܕܚܕ ܗܕܡܐ ܕܦܪܠܡܢ، ܚܫܒ ܠܗ ܓܢܗ ܗܕܡܐ ܕܦܪܠܡܢ. ܐܢܐ ܠܐ ܫܩܠܢ ܗܝܟ ܚܕ ܙܘܙܐ ܡܢ ܚܘܟܡܐ ܩܐ ܟܪܝ ܕܒܝܬܐ. ܐܚܟܝ ܐܢܝ ܐܚܪ̈ܢܐ ܫܩܠܝ 2 ܡܠܝܘܢ̈ܐ، 2 ܡܠܝܘܢ̈ܐ ܦܠܓܐ ܠܐ ܡܨܐ ܟܡܐ. ܗܠܒܬ ܝܠܗ ܚܘܟܡܐ، ܠܐ ܒܣ ܐܢܐ، ܐܝܢܐ ܟܠܗ ܡܫܬܐܠܢ̈ܐ ܕܥܝܪܩ ܝܬܝܒܐ ܝܢܐ ܓܘ ܒܬܘ̈ܬܐ ܕܚܘܟܡܐ. ܠܐ ܐܚܟܝ ܐܢܐ. ܒܝܬܝ ܝܠܗ ܒܝܬܐ ܕdefense minister ܕܨܕܡ ܥܕܢܐ ܓܢܗ. ܘܒܝܬܐ ܕܗܘ ܐܚܪܢܐ ܝܠܗ ܕܚܕ minister ܐܚܪܢܐ ܘܗܕܟܐ ܚܘܫܒܝܗ. ܐܝܬ ܒܥܝܢ ܬܢܢ ܐܝܐ ܚܕܟܡܐ ܒܘܚܬܢ̈ܐ، ܝܥܢܝ ܡܢܚܦܢ̈ܐ، ܐܢܐ ܩܘܕܡܐ ܐܝܬ ܠܝ ܗܝܒܝ، ܐܢܐ ܬܪܝ ܝܘܡܢ̈ܐ ܒܥܝܢ ܡܛܢ ܠܕܗܝ، ܐܡܪܚ ܠܗ accountability، ܐܝܐ ܡܘ ܐܡܪܚ ܠܗ، corruption، anti-corruption. ܩܕ ܐܢܐ ܬܦܩܢ ܝܬܒܢ ܬܡܐ، ܗܡܙܡܢ ܚܙ ܦܠܛܢ ܡܘ ܒܥܝܬܘܢ ܡܢܝ، ܗܡܙܡܝܬܘܢ ܐܘ ܐܢܫܐ ܕܟܐ ܐܡܝܪ ܠܗ. ܩܕ ܐܢ ܦܠܛ ܠܗ ܕܓܠܐ ܗܝ ܥܕܢܐ ܐܢܐ ܝܕܥܢ ܫܘܠܐ ܩܢܘܢܝܐ ܡܘ ܒܬ ܥܒܕܢ ܒܝܗ. ܚܙ ܡܘ ܐܡܪܐ ܝܠܗ ܐܘ ܐܢܫܐ. ܐܢܐ ܟܣܠܝ ܗܝܟ ܡܢܕܝ ܠܝܬܢ، ܠܐ contract ܐܝܬ ܠܝ، ܠܐ commission ܐܝܬ ܠܝ، ܠܐ ܗܝܟ ܫܘܠܐ ܠܐ ܝܘܢ ܥܒܝܕܐ ܓܘ ܕܐܢܝ ܫܢ̈ܐ. ܐܢ ܗܘܢ ܥܒܕܢ ܦܪܠܡܢ، ܦܠܚܢ ܗܘܐ ܐܝܟ contractor. ܐܝܢܐ ܝܘܢ ܓܘ ܦܪܠܡܢ ܠܐ ܝܘܢ ܥܒܝܕܐ ܗܘ ܫܘܠܐ. ܗܘܝܪܢ ܐܢܫ̈ܐ ܗܝ. ܐܚܟܝ ܠܐ ܩܕ ܐܢܐ ܩܬܝ. ܐܝܢܐ ܩܐ ܡܠܬ ܕܝܝ، ܩܐ ܐܢܫ̈ܐ ܛܥܢ̈ܐ، ܪܒܐ ܕܘܙ ܝܠܗ. ܐܚܟܝ ܠܐ ܒܪܩܘܒܠ ܙܘܙܐ، ܐܝܬ ܗܘܢ ܠܐ ܗܕܝܐ، ܐܝܢܐ ܗܘ ܝܘܡܐ ܕܝܗܘܐ ܓܘ ܚܕ ܚܓܐ ܐܚܪܢܐ، ܓܘ ܐܪܒܝܠ، ܡܢ ܕܗܘ ܝܘܡܐ ܝܠܗ ܪܘܦܐ ܒܬܪܝ ܪܒܐ، ܗܡܙܡܐ ܒܬܪܝ ܠܐ، ܗܘ ܐܚܪܢܐ ܙܐ. ܝܠܗ ܚܕ program ܩܐ ܫܡܛܐ ܕܒܪܩܘܒܠܗ. ܠܐ ܝܠܗ ܡܨܝܐ ܒܝܗ ܓܘ ܟܢܫܐ، ܟܢܫܐ ܠܐ ܝܠܗ ܒܝܗܒܐ ܒܪܘܬܐ ܒܝܗ، ܒܥܝ ܫܡܛܝ ܠܗ ܒܚܒܪ̈ܢܐ ܣܦܝܩ̈ܐ، 10,000 ܕܘܠܪ̈ܐ ܝܗܒ ܠܗܘܢ ܩܐ ܚܕ magazine ܠܐܟܐ ܓܘ ܒܓܕܕ، ܡܢ ܕܐܢܝ ܐܡܪܚ ܠܗ ܘܪܩܐ ܕܩܡܬܐ، ܬܘܪܨܬ ܘܪܩܐ fake ܕܪܩܘܒܠ ܕܝܝ، ܚܫ ܠܝ ܠcourt ܠܕܐܝܐ magazine، ܝܗܘܐ البينة ܠܐ ܡܨܐ ܡܘܕܝ. ܡܢ ܕܗܘ ܝܘܡܐ ܗܠ ܐܕܝܐ، ܟܠ election ܝܬܝܐ، ܐܝܡܢ ܓܘ ܓܗܐ ܕܚܕ ܘܪܩܐ، ܐܝܬܐ debaathification commission ܩܕ ܗܕܝܐ ܝܠܗ accountability. ܐܝܢ ܐܝ ܡܚܝܐ ܠܗܘܢ ܪܦܐ ܠܗܘܢ ܓܘ ܙܒܠܐ. ܟܡܐ ܕܝܢܐ، ܗܠܒܬ ܠܐ ܐܘܢ ܓܢܗ ܐܚܟܝ، ܗܐ، ܐܚܪ̈ܢܐ ܗܠܐ. ܐܘܢ ܘܐܚܪ̈ܢܐ ܠܐ ܒܥܝܢ ܬܚܪܢ ܫܡܢ̈ܐ، ܓܒܐ ܕܐܘܡܬܢ ܙܐ، ܗܐ. ܟܠ ܚܕ ܓܘܪܒܐ ܝܠܗ ܩܕ ܕܐܟܝ ܦܪܩܝ ܡܢ ܕܐܘܐ ܐܢܫܐ ܡܢ ܝܘܢܕܡ ܟܢܐ، ܒܝܕ ܐܘܪ̈ܚܬܐ، ܐܝܢܐ ܡܢܕܪܫ ܦܝܫܝ ܡܘܢܚܣ̈ܐ، ܡܘܢܚܦ̈ܐ، ܘܕܥܪܝ back. ܗܪ ܐܢ ܘܪܩܐ ܝܢܐ. ܐܝܬ ܥܕܢܐ ܕܝܢܐ ܓܘ ܙܘܥܐ ܡܫܚܐ ܡܚܝ ܒܝܘܢܕܡ. ܐܝܓܗ ܕܦܠܛܝ ܘܕܪ ܡܙܘܥܐ، ܫܪܝ ܓܪܘܒܐ ܡܫܚܝ ܡܢܕܝܢ̈ܐ، ܘܟܠܗ ܝܐܙܠܝ ܦܘܚܐ. ܗܪ ܗܕܝܐ ܙܐ ܐܘܐ ܒܬ ܐܙܠܝ ܦܘܚܐ ܡܢܕܪܫ، ܣܒܒ ܝܢܐ ܣܦܝܩ̈ܐ، ܒܘܚܬܢ̈ܐ، ܕܘܓܠܐ ܣܦܝܩܐ، ܘܐܢܐ ܩܘܕܡܐ ܝܘܢ ܒܬ ܐܙܠܢ ܓܢܝ ܒܬ ܐܙܠܢ، ܠܐ ܐܢܝ ܩܕ ܐܝܬ ܠܗܘܢ ܫܘܠܐ ܡܢܝ. ܐܢܐ ܒܬ ܐܙܠܢ ܬܚܙܚ ܡܘ ܝܠܗ ܩܨܬ ܐܢܐ ܫܟܝ ܝܠܗ ܐܠܝ ܡܘ ܒܥܝܐ. ܗܠܒܬ، ܐܘܢ ܘܒܘܪܗܢ، ܩܕ ܬܪܘܢܬܐ ܒܪܚܫܐ ܝܢܐ ܒܝܬܐ، ܓܪܓ ܡܫܟܚܝ ܚܕ ܡܢܕܝ ܩܕ ܐܪܩܠܝ ܦܝܫܝ ܓܘ ܦܪܠܡܢ. ܐܢܐ ܒܚܫܒܐ ܟܠ ܝܘܡܐ ܕܦܝܫܝ ܓܘ ܦܪܠܡܢ، over 700، 800 ܕܘܠܪ ܒܩܢܝ. ܩܐ ܓܢܝܗܝ ܝܢ ܩܐ ܢܛܘܪܝܗܝ. ܐܝܬܐ ܐܢܐ 57 ܝܘܡܢ̈ܐ ܡܨܝ ܠܗܘܢ ܒܚܝܠܐ ܕܚܕܟܡܐ ܚܝܠܘ̈ܬܐ ܒܪܝܐ ܕܐܬܪܐ، ܬܢܢܐ، ܩܕ ܡܨܝ ܫܒܩܝ ܩܕ ܐܗܐ speaker ܠܐ ܡܝܬܝ ܠܝ ܩܐ ܡܡܝܬܐ. 57 ܝܘܡܢ̈ܐ ܥܪܩܠܐ ܠܗܘܢ. ܝܗܘܐ court ܫܩܝܠܬܐ ܝܠܗ decision ܕܝܗ 17 ܒܢܝܣܢ. ܩܕ ܐܢܐ ܕܝܪܢ ܠܦܪܠܡܢ، ܐܢܝ ܠܐ ܝܢܐ MPs ܐܚܪܢܐ. 17 ܒܢܝܣܢ ܦܪܩܬܐ ܝܠܗ ܡܢܝܗܝ ܐܗܐ ܐܡܪܚ ܠܗ ܫܡܐ ܝܢ ܕܝܠܝܬܐ ܝܢ ܗܘ ܗܕܡܝܘܬܐ ܕܦܪܠܡܢ. ܡܢ 17 ܒܢܝܣܢ، ܐܝܢܐ ܗܠ ܗܕܝܐ ܓܪܘܒܐ ܝܢܐ ܦܝܫܝ. ܗܕܝܐ ܒܕܝܪܚ ܠܐܣܣ ܡܣܠܐ، ܐܚܢܢ ܩܡܘ ܐܗܐ ܡܝܩܪܐ ܡܘܝܐ ܠܢ، ܝܢ ܐܗܐ ܩܡܘ ܩܪܝܢܢ ܩܕ ܐܬܐ ܡܢܢ ܗܠܒܬ ܠܘܡܐ ܐܬܝܐ ܝܠܗ ܥܠܘܟܘܢ ܠܕܐܗܐ ܡܢܕܝ. ܪܒܐ ܐܬܝܐ ܝܠܗ ܠܘܡܐ ܥܠܢ. ܓܘ ܙܘܥܐ، ܘܗܕܪ ܡܢ ܙܘܥܐ، ܓܘ بيان ܙܘܥܐ، ܗܠܒܬ. ܐܚܢܢ ܠܐ ܝܘܚ ܗܘܐ ܣܢܝܩܐ ܠvote ܕܝܗ. ܐܚܟܝ ܚܕ ܡܢܕܝ ܠܐ ܒܥܝܚ ܗܘܐ ܐܙܠܚ ܗܘܐ ܒܚܕ ܢܦܣ ܓܒܝܬܐ. ܒܥܝܚ ܗܘܐ ܐܙܠܚ ܗܘܐ ܡܠܚ ܗܘܐ ܚܕܟܐ، ܩܕ ܒܚܕ ܐܘܪܚܐ ܫܒܝܠܐ ܐܘܡܬܝܐ. ܫܒܝܠܐ ܐܘܡܬܝܐ ܡܢܝ ܝܢܐ؟ ܐܢܝ ܕܝܢܐ ܐܢܫ̈ܐ ܬܚܡܘܢܐ ܡܚ ܐܘܕܠܐ. ܚܕ ܬܪܝ ܟܠܝܬ̈ܐ ܦܘܠܝܛܝܩܝ̈ܐ، ܐܢܝ ܡܢ ܒܢܝ̈ ܢܗܪܝܢ ܫܩܝܠܐ ܝܗܘܐ، ܩܕ ܐܡܝܪܢ ܐܙܠܚ ܡܘܕܠܐ. ܥܠܬܐ ܕܦܫܡܬܐ ܝܠܗ، ܐܝܐ ܫܩܠܬܐ ܝܗܒܠܬܐ ܒܘܬ ܕܐܗܐ ܩܨܬ ܡܘܪܝܚܐ ܠܗܘܢ ܪܒܐ، ܓܗܐ ܩܕܡܝܬܐ ܝܠܗ ܓܘ ܬܫܥܝܬܐ ܕ Election Commission، ܩܕ ܒܚܫܚ ܩܕ ܥܒܕܚ ܐܡܪܚ ܠܗ entity، ܝܥܢܝ كيان سياسي ܐܡܪܚ ܠܗ، political entity، ܡܟܬܒܚ ܠܗ، ܐܡܪܐ ܠܐ، ܐܚܬܘܢ ܡܟܬܒܐ ܝܬܘܢ ܡܚ ܙܘܥܐ. ܐܡܪܚ please، ܐܝܐ list ܕܝܝ ܠܐ ܝܠܗ ܙܘܥܐ ܐܚܟܝ. ܝܘܢ ܐܢܫ̈ܐ ܒܢܝ̈ ܐܘܡܬܝ ܠܝܬ ܠܗܘܢ ܫܘܠܐ ܒܙܘܥܐ. ܒܥܝܢ ܫܡܐ ܝܗܒܢ ܠܗ، ܚܕ ܫܡܐ ܩܕ ܓܡܥܝ ܠܢ. ܣܒܒ ܚܒܪ̈ܘܬܐ ܐܚܪ̈ܢܐ ܒܫܡܢ ܬܢܝ، ܒܫܡܐ ܕܥܕܬܐ ܝܢ ܒܫܡܐ ܕܟܠܕܝܘܬܐ، ܒܫܡܐ ܕܣܘܪܝܢܝܐ، ܚܝܫܐ ܝܢܐ، ܠܐ ܒܥܝܢ ܐܢܐ ܐܙܠܢ ܬܠܬܐ، ܩܕ ܡܚܙܢ ܬܠܬܐ ܫܡܢ̈ܐ ܩܐ ܚܕܐ ܐܘܡܬܐ. ܒܥܝܢ ܐܙܠܢ ܚܕ ܫܡܐ ܓܡܥܝ ܠܢ. ܠܐ ܢܦܣ ܓܒܝܐ، ܢܦܣ ܐܘܡܬܝܐ. ܐܗܐ ܝܗܘܐ ܣܒܒ ܩܕ ܚܫܠܢ، ܚܕ ܡܢܝܗܝ ܐܒܢܐ ܢܗܪܝܢ ܐܬܐ ܠܗܘܢ ܡܬܘܝܐ ܫܪܛܐ شروط ܒܪܝܫܢ، ܗܠܒܬ ܠܐ ܩܘܒܠܐ ܠܢ ܐܢ ܫܪܛܐ شروط، ܗܪ ܗܕܟ ܐܢ ܐܗܐ ܡܝܩܪܐ ܥܡܘ، ܩܕ ܩܘܒܠ ܠܗ بدون ܗܝܟ قيد ܘܗܝܟ شرط. ܐܢ ܝܠܗ ܪܘܫܡܐ ܕܐܡܪܚ ܠܗ رافدين، ܐܢ ܝܠܗ ܫܡܐ ܕرافدين ܩܘܒܠܐ ܠܗ. ܐܝܢܐ ܣܥܬ ܐܚܪܝܐ ܝܗܘܐ، ܩܕ مجبور ܓܪܓ ܐܬܬ ܡܢ ܚܕ entity ܐܚܪܬܐ ܩܕ ܫܡܘܟ ܡܬܬ ܠܗ رافدين ܦܐܫ، ܝܢ ܚܕ ܫܡܐ ܐܚܪܢܐ ܓܡܥܝ ܠܢ. ܐܢܐ ܝܗܘܐ ܣܒܒ̈ܐ، ܠܐ ܩܕ ܣܢܝܩܐ ܗܘܐ ܠvotes. ܐܝܢܐ ܐܢܝ ܐܬܐ ܠܗܘܢ ܓܡܥܝ ܠܗܘܢ 5.3، 5.3 ܓܘ 100، 5 ܓܘ 100 ܘ3.3 ܫܩܠ ܠܗ votes ܡܓܡܥܝ ܠܗ. ܐܚܢܝ 94.7، ܐܝܐ ܚܕ. ܕܬܪܝ، ܡܢ ܓܒܐ ܕܝܢ ܓܘ ܒܓܕܕ، ܐܢܐ ܓܡܥܢ ܗܘܐ 8000، ܦܚܠܬ 6802، ܫܒܘܩ ܡܢ ܕܐܢ 6000 ܕخارج، ܐܡܪܚ ܠܗ diaspora. 6000 vote ܙܘܥܐ ܡܘܩܕܐ ܠܗܘܢ، ܫܒܘܩ ܡܢ ܪܒܐ ܪܒܐ ܒܘܫ ܡܢ ܕܐܢܝ ܓܘ ܐܬܪܐ ܡܘܩܕܐ ܠܗܘܢ. ܗܠܒܬ ܐܢܐ ܫܒܒܢ، ܗܠܒܬ ܝܐ ܗܡܙܡܬܝ ܡܪܘܢ. ܫܒܒܢ ܓܘ ܓܪܒܝܐ، ܓܘ ܫܘܦܢ̈ܐ ܐܚܪ̈ܢܐ. ܝܥܢܝ ܕܠܐ ܢܟܦܬܐ ܡܩܘܕܐ ܝܗܘܐ vote ܕܝܢ. ܬܪܝ ܐܚܘܢܘ̈ܬܐ ܓܘ ܐܪܝܙܘܢܐ، ܫܝܟܓܘ ܒܪܚܫܐ ܝܢܐ، ܚܕ ܩܒܘܠ ܘܚܕ ܠܐ ܩܒܘܠ vote ܝܗܒܠ. ܚܪܬܐ ܟܠܗ vote ܕخارج ܩܡ ܡܩܕܐ ܠܗܘܢ. ܐܝܢܐ ܥܡ ܟܠ ܕܐܢ ܗܪ ܐܢ 6802 ܩܠܐ ܫܩܝܠܐ ܠܝ. ܐܝܢܐ ܐܢܐ ܦܠܛ ܠܝ ܠܐ ܩܪܝܡܐ، ܡܝܬܝ ܚܕ ܐܢܫܐ 930 ܩܠܐ ܐܝܬ ܠܗ، ܗܘ ܩܪܝܡܐ. ܗܠܒܬ ܚܪܬܐ ܟܠ ܡܢܕܝ ܡܘܫܟܚ ܠܢ ܡܛܘܠܝܬ̈ܐ ܗܘܝܐ ܝܢܐ، ܫܘܠܢ̈ܐ ܠܐ ܒܣܝܡ̈ܐ ܗܘܝܐ ܝܢܐ، ܠܐ ܩܢܘܢܝ̈ܐ، ܝܥܢܝ corruption 100 ܩܐ 100. ܐܝ ܬܢܬܝ ܝܢܐ ܒܫܩܠܐ ܡܢܝ seat، ܡܢܦܘܠܐ ܝܢܐ ܟܪܟܘܟ، ܡܢܦܘܠܐ ܝܢܐ ܡܘܨܠ، ܢܝܢܘܐ، ܕܗܘܟ ܒܝܗܒܐ ܝܢܐ ܩܬܝ 917 ܩܠܐ ܡܝܩܪܐ ܥܡܘ. ܝܐ ܒܫܝܢܐ ܐܘܦ ܗܘ ܗܕܡܐ ܕܝܢ ܝܠܗ، ܠܝܣܬܐ ܕܝܢ ܝܠܗ، ܒܫܝܢܐ ܐܬܐ. ܝܪܚܐ ܕ9 ܦܪܩܐ ܝܠܗ ܫܡܗ ܦܠܛܐ ܝܠܗ، ܗܠ ܝܪܚܐ ܦܚܠܬܐ ܝܪܚܐ ܕ5 ܦܪܩܐ ܝܠܗ، ܐܝܬܐ ܝܪܚܐ ܕ6 ܥܒܪ ܠܗ، 7 ܥܒܪ ܠܗ، 8 ܥܒܪ ܠܗ، ܒܩܪܝܐ ܝܘܚ ܠܩܢܛܪܘܢ ܙܘܥܐ ܓܘ ܒܓܕܕ. ܐܡܪܚ ܐܗܐ office ܟܠܗ ܩܬܘܟ، ܐܝܬ ܗܘܐ ܣܪܓܘܢ ܠܙܪ ܩܕܡܬܐ minister. ܐܡܪܐ ܠܐ، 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 ܓܒܐ ܕܓܢܝ ܬܘܕܝ ܠܝ. Okay، ܓܒܐ ܕܓܢܗ، ܐܚܢܢ ܠܐ ܝܘܚ ܗܡܙܘܡܐ ܒܘܬ ܓܒܐ، ܐܚܢܢ ܗܡܙܘܡܐ ܚܕ ܝܘܡܐ ܐܘܡܬܐܝܬ، رافدين ܟܠܗ ܐܘܡܬܐ ܝܠܗ، ܠܐ ܝܠܗ ܓܒܐ ܕܙܘܥܐ ܝܢ ܓܒܐ ܐܬܪܝܐ. ܗܘ ܠܐ ܩܘܒܠܐ ܠܗ، ܐܝ ܥܕܢܐ ܪܓܫܠܢ ܐܝܬ ܚܕ ܡܢܕܝ ܓܘ ܩܨܬ. ܚܪܬܐ ܒܚܙܝܐ ܝܘܚ ܠܐ ܕܘܠܗ ܢܝܚܐ ܢܝܚܐ ܕܘܢܐ ܒܓܪܫܘ، ܐܢܝ ܐܚܪ̈ܢܐ ܒܓܪܫܘ ܝܢܐ. ܐܡܪܚ ܡܣܝܡ ܒܠܐ، ܐܡܪܐ ܠܐ، ܠܐ ܬܚܡܢܝܬܘܢ. ܐܢܐ ܒܥܝܢ ܓܡܥܢܘܢ. ܓܡܥܬܐ ܠܐ ܝܠܗ ܡܥܢܝܐ ܒܪܫܐ ܒܝܬܘܬ ܐܪܓܝܠܐ ܘܡܪܓܝܠܐ ܘܫܬܝܬܐ. ܓܡܥܬܐ ܓܘ ܟܠܝܬܐ ܐܘܡܬܝܬܐ، ܓܘ ܟܠܝܬܐ موقف ܐܡܪܚ ܠܗ. Attitude ܗܘܝ ܠܘܟ ܓܘ ܫܘܠܢ̈ܐ ܐܘܡܬܝ̈ܐ ܦܘܠܝܛܝܩܝ̈ܐ ܡܘܕܠܐ. ܐܢܐ ܓܘܘܒ ܠܝ ܐܡܪܝ ܐܬ ܐܘܦ ܓܪܒܝܐ ܓܪܘܒܚ ܗܘܐ ܓܡܥܚ ܗܘܐ ܠܗܘܢ. ܐܝܢܐ ܠܐ ܡܨܝ ܠܢ ܓܡܥ ܠܢ. ܥܕܢܐ ܕܒܥܐ ܠܗܘܢ ܓܪܝܫܐ ܠܗܘܢ، ܐܝܟܐ ܕܒܥܐ ܠܗܘܢ ܠܒܠܐ ܠܗܘܢ. ܒܘܪܒܙ ܠܗܘܢ. ܦܝܫܠܢ ܬܪܝ ܬܠܬܐ ܓܒܢ̈ܐ. ܠܐ ܡܨܝ ܓܡܥܬ ܠܗܘܢ. ܐܡܪܗ ܠܐ ܬܚܡܢܝܬܘܢ ܡܩܠܒܢ ܛܘܠܐ ܒܪܝܫܝܗܝ. ܚܪܬܐ ܐܚܟܝ ܒܚܙܝܐ ܐܚܪܢܐ 100 ܩܐ 100 ܗܘ ܓܪܝܫܘ، ܦܝܫܐ ܓܪܝܫܐ. ܗܪ أصلاً ܠܐ ܫܩܝܠܐ ܝܠܗ، ܠܐ ܝܗܒܐ ܝܠܗ، ܠܐ ܦܘܠܝܛܝܩܐܝܬ، ܠܐ ܗܝܟ ܡܢܕܝ ܡܢ ܕܗܝ 95 ܓܘ 100 ܕܙܘܥܐ ܕܝܠܗ ܡܢܗ ܓܘ ܕܗܝ ܠܝܣܬܐ. ܗܝܟ ܡܢܕܝ. 100 ܩܐ 100 ܫܘܪܐ ܠܗ ܦܬܐ ܐܚܪܬܐ، ܐܡܝܪܐ ܠܗ loudly ܬܢܚ ܠܗ ܒܩܠܐ ܪܡܐ ܪܝܢ ܟܠܕܢܝ، ܐܡܝܪܗ ܝܘܢܕܡ ܟܢܐ رافدين ܠܝܬ ܠܗ، ܘܙܘܥܐ ܠܝܬ ܠܗ ܟܘ ܗܕܡܐ ܕܦܪܠܡܢ. ܗܘ ܠܐ ܓܘܘܒ ܠܗ ܩܬܗ. ܫܒܘܩ ܡܢ ܕܐܢ ܫܘܪܐ ܠܗ ܦܬܚܐ ܬܢܚ ܠܗ جبهة، ܝܥܢܝ front، attack ܥܒܕܐ ܠܥܕܬ̈ܐ، ܠܦܛܪܝܪܟܐ ܣܟܘ، ܠܘܝ ܣܟܘ، ܘܠܐܚܪ̈ܢܐ، ܥܕܬܐ ܠܝܬ ܠܗ ܫܘܠܐ ܡܢ ܠܐ ܝܕܥܢ ܡܘܕܝ. ܐܚܪ̈ܢܐ ܚܕܟܡܐ ܡܢܕܝܢ̈ܐ ܒܘܝܢܐ ܦܠܘܛܐ ܗܘ ܡܦܠܘܚܗ ܓܘ ܕܗܝ، ܐܡܪܚ ܠܗ ܦܪܠܡܢ. ܠܐ ܒܝܕܥܬܢ، ܠܐ ܒܩܪܬܐ ܡܢܢ، ܠܐ ܗܡܙܡܬܐ ܡܢܢ. ܝܥܢܝ ܦܣܘܥܬܐ ܒܬܪ ܦܣܘܥܬܐ ܝܕܥ ܠܢ ܩܕ ܐܘܐ ܐܢܫܐ ܐܚܪܢܐ ܦܪܝܩܐ ܝܠܗ ܡܢܢ. ܠܐ ܓܘ ܕܗܝ ܫܒܝܠܐ ܦܝܫܐ ܝܠܗ، ܠܐ ܓܘ ܕܗܝ، ܐܡܪܚ ܠܗ coalition ܦܝܫܐ ܝܠܗ، ܕܗܝ ܐܘܝܘܬܐ، ܓܘ ܗܝܟ ܐܘܪܚܐ. ܐܝܬ ܥܕܢܐ ܕܗܕܟܐ ܒܚܙܝܐ ܝܘܚ، ܐܚܢܝ ܡܓܒܘܪ ܝܘܚ، ܚܩܘܬܢ ܝܠܗ ܩܕ ܐܚܢܝ ܩܪܝܡܐ ܝܘܚ، ܙܘܥܐ ܩܪܝܡܐ ܝܠܗ. ܓܘ ܒܓܕܕ ܐܢܐ ܩܪܝܡܐ ܝܘܢ. ܐܝܬ ܗܝ ܒܘܩܪܐ ܕܒܘܩܪܐ ܠܘܟ، ܐܢܐ ܒܚܫܒܢ ܕܪܩܘܒܠ ܕܝܠܗ ܓܢܝܒܐ seats ܡܢܝ ܓܘ ܒܓܕܕ. ܩܕ ܐܢܐ ܝܘܢ 6082، ܗܘ ܝܠܗ 930. ܗܘ ܡܝܩܪܐ ܒܘܪܗܢ. ܩܕ ܐܝܢ ܠܬܡܐ ܦܘܪܬܠܘܢܐ. ܐܝܗܟ ܫܡܢ ܬܢܢ ܐܬܪܐ ܡܘܓܕܠܗ ܐܪܒܥܐ ܝܪ̈ܚܐ. ܩܡܘܕܝ؟ ܒܕܗܝ corruption ܒܪܐ ܠܗ ܓܘ ܕܗܝ ܚܕܟܡܐ ܗܕܡ̈ܐ ܦܠܚ̈ܐ ܕܐܝܗܟ. ܠܐܟܐ ܡܘ ܝܢܐ ܥܒܝܕܐ؟ ܐܝܬܢ ܩܢܘܢܐ ܠܐ ܫܠܡ ܠܗܘܢ ܥܠܗ. ܩܢܘܢܐ ܕelection. ܐܝܬܢ ܒܬܪ ܡܢܗ ܐܡܪܚ ܠܗ system ܦܠܝܬܐ، نظام التوزيع. ܠܐ ܫܠܡ ܠܗܘܢ ܥܠܗ. ܚܝܫܐ ܦܘܠܛܐ ܚܕ ܘܪܩܐ ܐܕܝܘܡ ܡܘܪܝܫܐ، ܐܕܝܘܡ ܓܘ ܦܪܠܡܢ ܢܘܐܒ، ܒܘܩܪܝ ܡܢ ܕܐܢܝ ܬܠܬܐ ܗܕܡ̈ܐ ܕܝܘܚ ܩܪܝܐ ܡܘܝܗܝ، ܒܘܬ ܚܛܪ ܕelection، ܕprovincial election. ܐܡܪܝ ܩܬܝ ܐܘܐ دليل التوزيع ܐܡܪܬܘܢ. ܝܥܢܝ ܐܚܬܢ monitor distribution، ܝܥܢܝ ܦܠܝܬܐ seats. ܐܘܐ ܥܒܝܕܘܬܘܢ vote ܥܠܗ، ܩܘܒܠܬܘܢ؟ ܐܡܪܘܢ no. ܗܡ ܡܢܝ ܡܘܬܒ ܠܗ ܐܘܐ دليل التوزيع؟ ܚܝܫܐ ܡܘܬܒܐ ܚܕ ܐܘܪܚܐ ܦܨܠܬܐ، ܕܪܩܘܒܠ ܕconstitution، ܕܪܩܘܒܠ ܕܩܢܘܢܐ، ܘܕܪܩܘܒܠ ܕsystem ܦܠܝܬܐ seats. ܐܝܬ ܒܥܝܢ ܬܢܢ ܝܗܘܐ ܚܕ ܛܘܠܬܐ ܪܒܐ ܠܐ ܒܣܡܬܐ، ܐܝܢ ܝܗܘܐ ܓܢܗ corruption. ܚܪܬܐ ܥܕܢܐ ܕܦܠܛܐ ܝܠܗ ܡܢ ܫܒܝܠܗ، ܝܠܗ ܚܕ ܐܢܫܐ ܦܠܛܐ ܡܢ ܫܒܝܠܗ، ܐܝܢ ܝܠܗ ܗܝ corruption ܚܝܠܢܬܐ. ܐܝܢܐ ܡܢܕܝ ܕܥܒܝܕ ܠܗ ܓܘ ܦܪܠܡܢ ܚܕ ܓܗܐ ܐܚܪܬܐ ܒܬܢܢ ܐܠܗܐ ܦܚܠ ܠܗ، ܡܘܚܙܐ ܠܗ ܡܪܕܘܬܗ ܟܡܐ ܝܠܗ، ܡܘܚܙܐ ܠܗ ܡܘ ܝܠܗ ܟܠܝܬܗ ܐܘܡܬܝܬܐ. ܟܠܗ ܕܘܢܝܐ ܫܡܥ ܠܗ ܩܠܗ ܡܘ ܐܡܪ ܠܗ، ܘܒܝܕܥܝܐ ܝܬܘܢ ܕܐܟܝ ܗܘܐ ܗܡܙܘܡܐ، ܩܕ ܠܐ ܝܗܘܐ normal ܓܘ ܗܡܙܡܬܗ ܙܐ. ܐܝܢܐ ܩܘܕ ܒܝܗ ܒܬ ܐܙܠܢ ܐܢܐ ܠܕܐܝܐ accountability، ܡܫܟܚܢ ܡܘ ܝܠܗ ܐܣܣܗ ܩܕ ܐܢܐ ܝܕܥܢ ܡܘ ܥܒܕܢ ܩܢܘܢܐܝܬ، ܒܪܩܘܒܠ ܠܐ ܡܐܟ ܕܝܢܐ ܐܢܫ̈ܐ ܐܡܝܪܝ ܘܐܡܝܪܘܟ. ܘܐܢܐ ܒܛܠܒܢ ܡܢ ܕܐܢܝ ܐܢܫ̈ܐ ܕܝܢܐ ܐܝܩܪܐ ܐܝܬܠܗܘܢ ܩܐ ܙܘܥܐ ܝܢ ܫܡܥܝ ܠܙܘܥܐ، ܒܥܝܢ ܬܢܢ ܠܐ ܥܒܪܝ ܒܠܒܪܝ ܘܐܡܝܪܘܟ. ܫܒܩܝ ܪܦܝ ܐܝܕܐ ܡܢ ܕܐܢܝ ܡܢܕܝܢ̈ܐ، ܟܠ ܚܕ ܡܢ ܟܦ ܪܫܗ ܦܠܚ ܦܘܠܚܢܗ. ܗܠܒܬ ܐܢܢܩܝܬܐ ܝܠܗ ܚܕ ܪܚܡ ܫܡܢܐ، ܚܕ ܕܓܠܐ ܕܘܓܠܗ ܦܠܛܬ ܠܗ. ܐܝܢܐ ܠܐ ܝܠܗ ܩܕ ܒܠܓܚ ܒܘܕܠܐ. ܐܝܬܠܢ ܨܒܘܬܐ ܠܐܟܐ، ܟܘܬܫܐ ܐܘܡܬܝܐ، ܟܘܬܫܐ ܬܘܕܝܬܢܝܐ، ܟܘܬܫܐ ܦܘܠܝܛܝܩܝܐ، region ܠܐܟܐ ܝܠܗ ܒܪܕܚܐ، ܐܝܬ ܠܐ ܒܠܓܚ ܒܕܐܢܐ ܫܘܠܢ̈ܐ، ܕܐܟܝ ܡܨܚ ܣܢܕܚ ܠܗ ܐܝܬܘܬܐ ܕܐܘܡܬܢ، ܟܠܝܐ ܓܘ ܕܐܢܐ ܠܦ̈ܐ ܠܐ ܒܣܝܡ̈ܐ، ܐܡܪܚ ܠܗ resistance ܥܒܕܐ، مقاومة ܥܒܕܐ، ܒܪܩܘܒܠ ܟܠܗ ܕܐܢܐ ܠܦ̈ܐ، ܠܐ ܩܕ ܒܠܓܚ ܒܘܕܠܐ. ܐܝܬ ܒܪܩܘܒܠ ܐܘܡܬܐ ܐܚܪܬܐ، ܠܐ ܒܥܝܐ ܠܘܟ ܚܘܝܕܐ، ܠܐ ܒܥܝܐ ܠܘܟ ܫܠܝܐ ܘܦܠܚܐ ܩܐ ܐܘܡܬܘܟ، ܒܥܝܐ ܠܘܟ ܒܠܓܚ ܒܘܕܠܐ. ܐܝܬ ܚܕܟܡܐ ܡܢܢ ܒܗܣܢܝܘܬܐ ܓܪܫܐ ܝܢܐ، ܡܥܒܪܐ ܝܢܐ ܓܘ ܕܐܢܐ ܒܘܠܒܠܐ، ܡܥܒܪܐ ܝܢܐ ܓܘ ܕܐܝܐ ܐܡܝܪܝ ܘܐܡܝܪܘܟ. ܗܠܒܬ ܥܠܬܐ ܕܦܫܡܬܐ ܝܠܗ، ܒܣ ܐܚܢܢ ܡܐܟ ܙܘܥܐ، ܡܐܟ ܓܒܐ ܕܓܢܢ، ܐܢ ܦܠܛܚ ܓܘ ܕܐܝܐ ܥܕܢܐ ܟܠܗ ܬܫܥܐ ܝܪ̈ܚܐ ܚܕ ܒܘܝܢܐ، ܣܒܒ ܫܘܪܐ ܠܗܘܢ ܪܦܘܝܐ ܒܦܛܪܝܪܟܐ، ܪܦܘܝܐ ܒܥܕܬ̈ܐ، ܕܠܐ ܦܘܣܩܢܐ ܘܕܠܐ ܕܪܫܬܐ ܘܕܠܐ ܫܩܠܬܐ ܦܣܣܐ ܡܢ، ܐܡܪܚ ܠܗ رافدين، ܪܫܢܘܬܐ ܕرافدين. ܓܢܗ ܩܐ ܓܢܗ ܦܠܛ ܒܘܝܢܐ، ܠܐ ܩܒܠܚ ܠܗ ܡܢ ܕܝܗ. ܠܐ ܩܕ ܚܕ ܡܢܕܝ ܓܠܛܐ ܝܠܗ ܝܢ ܕܘܙ ܝܠܗ، ܒܣ system ܦܠܛ ܠܗ ܡܢ system. ܡܢ system ܦܠܛ ܠܘܟ، ܡܢ ܫܒܝܠܐ ܦܠܛ ܠܘܟ، ܡܘ ܦܝܫܐ ܝܠܗ ܒܝܠܘܟ؟ ܐܝܬ ܒܥܝܢ ܬܢܢ، ܐܚܢܢ ܫܟܝܬܢ ܝܗܘܐ ܠܒܘܪܗܢ ܐܠܕܝܢ، ܩܕ ܗܘ ܫܩܝܠܐ ܝܢܐ seat ܕܝܝ ܒcorruption. ܠܐ ܒܥܝܢ ܬܢܢ details، ܐܝܢܐ ܗܕܝܐ ܕܝ ܚܕܝ ܚܕ ܟܠܗ detail ܦܠܛܢܐ. ܟܡܐ ܦܝܫܐ ܝܢܐ ܦܘܪܝܐ ܘܐܝܟܐ ܝܢܐ ܦܘܪܝܐ، ܡܢ ܡܢܝ ܫܩܝܠܐ ܙܘܙܐ، ܡܢ ܡܢܝ ܓܡܥܐ، ܐܝܬ ܡܢ ܐܬܪܐ ܘܡܢ ܐܘܣܬܪܠܝܐ ܠܐ ܡܕܥ ܡܐܝܟܐ ܘܡܐܝܟܐ. ܒܗܪ ܗܠ ܐܢܐ ܡܢܕܝܢ̈ܐ ܦܠܛܝ ܩܘܪܒܐ ܥܕܢܐ، ܪܘܫܡܐܝܬ، إن شاء الله ܐܝܓܗ ܕܟܠ ܡܢܕܝ ܗܘܐ ܓܠܝܐ. ܟܣܠܐ. ܐܚܟܝ ܚܕ ܡܢܕܝ ܪܒܝ ܡܦܫܡܢܬܐ ܝܠܗ ܩܕ ܗܕܡ̈ܐ ܕܦܪܠܡܢ، ܒܚܫܒܢ ܩܢܘܢܐ ܠܐ ܝܢܐ ܩܪܝܐ ܟܠܗ، ܗܘ ܡܢܕܝ ܒܘܫ ܡܢܚܦܢܐ ܝܠܗ ܩܕ ܡܢܚܦ ܠܢ، ܩܕ ܒܘܩܪܗ مادة 84، ܒܘܩܪܗ ܪܫܐ ܕܦܪܠܡܢ، مادة 84 ܩܕ ܗܘ ܩܘܠ ܠܗ ܒܝܗ، ܩܕ ܒܩܪܗ ܡܘܕܝ ܝܠܗ، ܠܐ ܝܕܥ ܠܗ ܡܘܕܝ ܝܠܗ. ܐܗܐ ܝܠܗ ܚܕ ܡܢܕܝ ܪܒܐ ܡܫܡܢܐ ܝܠܗ ܕܡܓܕ ܡܕܡܘܝܐ ܝܠܗ ܩܕ، ܝܥܢܝ، ܐܚܟܝ ܐܡܝܪܗ ܝܢܐ ܘܐܚܟܝ ܒܥܝ ܐܙܠ ܠܩܕܡܐ ܒܕܐܗܐ ܕܘܪܫܐ. ܡܢ ܣܒܒ ܐܢ ܐܢܬ ܒܥܝܬ ܐܙܠܬ ܥܒܕܬ طعن، ܐܢ ܐܢܬ ܒܥܝܬ ܐܙܠܬ ܕܪܫܬ ܕܪܩܘܒܠ ܕܚܕ، ܓܪܓ ܗܘܬ ܡܫܘܟܒܢܐ ܒܝܕ ܝܘܠܦܢܐ، ܫܘܟܒܢܐ ܒܕܐܢܐ ܢܘܩܙ̈ܐ. ܐܝܡܢ ܕܒܘܩܪܗ 84 ܠܐ ܝܕܥ ܠܗ ܡܘ ܓܘܘܒ. ܐܝ ܝܠܗ ܡܢܕܝ ܡܢܚܦܢܐ ܕܡܓܕ ܚܙܐ ܠܢ ܡܢ ܓܘ ܗܕܡ̈ܐ ܕܐܘܡܬܢ، ܩܕ ܠܐ ܡܨܐ ܡܛܐ ܠܕܐܘ ܕܪܓܐ ܕܝܘܠܦܢܐ. ܪܒܝ ܦܚܠ ܠܝ، ܐܗܐ ܠܝܬ ܠܗ ܟܘ ܝܣܘܪܐ ܒܩܨܬ ܝܠܗ. ܐܝܢ ܝܠܗ ܓܘ ܕܐܝܐ bylaws ܕܦܪܠܡܢ، ܒܐܡܪܐ ܝܠܗ ܐܢܝ committee ܕresearch ܕܦܝܫܝ ܒܪܝܐ، ܚܩܘܬܐ ܐܝܬ ܠܗܘܢ ܐܙܠܝ ܩܪܝ ܚܕ ܐܢܫܐ ܗܡܙܡܝ ܡܢܗ. ܗܝܟ ܐܣܘܪܐ ܒܐܝܐ ܩܨܬ ܠܝܬ ܠܗ. ܐܚܟܝ ܡܒܝܘܢܐ ܚܕ ܐܚܪܢܐ ܬܪܝ ܚܒܪ̈ܐ ܗܘܡܙܡ ܠܗ ܓܘ ܢܬܝܬܗ، ܠܐ ܝܗܘܐ ܩܐ ܦܝܘ ܨܦܝܝ، ܐܡܝܪܐ ܠܗ ܒܕܐܝܐ ܐܘܪܚܐ ܕܐܡܝܪܐ ܠܗ. ܝܕܥܬ ܕܐܟܝ؟ ܬܪܝ ܚܒܪ̈ܐ ܬܢܬܢ ܗܘܐ ܓܘ ܢܬܝܬܗ ܩܕ ܐܡܝܪܐ ܠܗ ܘܢܦܠ ܠܗ ܒܝܗ. ܐܝܢܐ ܐܝܢ ܠܝܬ ܠܗ ܟܘ ܐܣܘܪܐ ܒܟܣ ܕܝܢ ܪܒܝ. ܐܘܟܝ. محكمة اتحادية، ܩܕ ܦܪܨܘܦܐ ܒܝܕܥܝ ܡܢܝ ܝܢܐ، ܡܢ ܟܡܐ ܦܪܨܘܦܐ ܫܘܬܐܣܐ ܝܢܐ؟ ܪܒܝ، محكمة federal court ܝܠܗ constitutional court، ܒܪܩܘܒܠ constitutional court ܟܣܠܘܟܘܢ. ܐܝܐ federal court ܝܢܐ ܬܫܥܐ ܗܕܡ̈ܐ. ܬܫܥܐ ܗܕܡ̈ܐ ܡܢ ܟܠܗ ܛܝܦܐ ܕܐܬܪܐ. ܐܚܢܢ ܙܐ ܡܐܟ ܐܘܡܬܢ ܐܝܬ ܠܢ ܚܕ ܗܕܡܐ ܬܡܐ، ܝܠܗ ܡܝܩܪܐ حاكم ܡܝܟܐܝܠ ܫܡܫܘܢ. ܗܠܒܬ، ܐܝܐ محكمة بقانون، بconstitution، ܡܠܘܐܐ ܕ94، ܩܛܝܬܗ ܗܝܟ ܐܢܫܐ ܠܐ ܡܨܐ ܕܪܫ ܒܘܬ ܕܝܗ. ܩܛܝܬܗ ܝܢܐ ܐܡܐ ܩܕܡܐ ܓܪܓ ܫܠܡܬ ܐܠܗ ܐܚܟܝ. ܐܝܐ ܚܕ، ܫܒܘܩ ܡܢ ܕܐܝܢ، ܐܢܐ ܓܪܘܒܐ ܐܡܪܐ ܩܕ ܠܝܬ ܠܘܟܘܢ ܚܩܘܬܐ ܥܒܪܝܬܘܢ ܓܘ ܕܐܘܐ case. ܡܠܘܐܐ ܕ93، ܡܢܕܝܢ̈ܐ ܬܠܬܐ ܓܘ constitution، ܡܕܘܥܐ ܝܠܗ ܩܕ ܗܘ ܡܢܕܝ ܕܒܪܐ ܡܢ ܡܪܚܛܬܐ ܕܩܢܘܢܐ ܓܠܛܐ، ܐܝܬ ܠܗ ܚܩܘܬܐ ܐܙܠܐ ܒܝܗ. ܐܚܪܬܐ ܓܘ ܩܢܘܢ ܕܚܡܫܐ، ܡܠܘܐܐ ܕܚܡܫܐ ܓܘ ܩܢܘܢܐ ܕfederal court، ܡܢܕܪܫ ܐܡܪܐ ܝܠܗ ܩܛܝܬܗ ܝܢܐ ܐܡܐ ܩܕܡܐ ܬܢܚ ܠܗ ܒܬ ܝܡܪܝ ܠܗ، ܝܥܢܝ ܠܐ ܡܨܬ ܐܬܝ ܥܒܪܬ appeal ܥܒܕܬ ܕܪܩܘܒܠ ܕܝܗ. ܐܝܐ ܬܠܬܐ. ܚܪܬܐ، ܓܘ constitution ܡܠܘܐܐ ܕ51، 52 ܦܚܠܬܐ، ܩܕܡܝܬܐ ܐܡܪܐ ܒܬ ܐܙܠܬ ܠܦܪܠܡܢ، ܐܢ ܐܬܝ ܒܪܝܫܐ ܕܚܕ ܐܢܫܐ ܠܐ ܝܠܗ ܗܕܡܐ، ܐܬܝ ܕܗܕܡܐ، ܡܠܘܐܐ ܕ52 constitution، ܩܕܡܝܬܐ ܒܬ ܐܙܠܬ ܕܪܩܘܒܠ ܕܝܗ. ܗܠܒܬ speaker ܠܐܟܐ ܦܘܪܬܠܐ ܠܗ، ܠܐ ܫܠܡ ܠܗ ܐܘܪܚܐ ܕconstitution ܐܡܝܪܐ ܠܗ، ܚܕ ܐܘܪܚܐ ܐܡܝܪܐ ܠܗ، ܠܐ ܐܚܟܝ ܝܠܗ constitution ܒܛܠܒܐ. ܠܐ ܡܘܢܬܝ ܠܝ، ܐܝܢܐ ܗܪ ܗܝ ܡܠܘܐܐ ܕ52، ܢܘܩܙܐ ܬܪܝܢܐ ܐܡܪܐ ܝܠܗ، ܐܢ ܠܐ ܗܘܐ ܠܘܟ ܪܙܝ ܒܩܛܝܬܐ ܕܦܪܠܡܢ، ܐܝܬ ܠܘܟ federal court ܐܙܠܬ ܛܠܒܬ ܚܩܘܬܘܟ. ܐܢܐ ܠܕܐܝܐ ܡܠܘܐܐ ܕ52، ܢܘܩܙܐ ܬܪܝܢܐ، ܚܝܫܢ federal court 15/9، ܩܕ ܐܢܝ ܠܐ ܩܘܒܠܐ ܠܗܘܢ، ܐܢܐ ܩܘܪܒܐ ܕܒܬܪ ܚܕ ܫܒܬܐ ܚܝܫܢ federal court. ܝܥܢܝ 21 ܐܘ 22 ܒ10 أكتوبر. ܐܝܬ ܫܩܠ ܠܗ ܡܢܝ، ܗܠܒܬ November، December، ܘܚܪܬܐ ܬܪܝ ܝܪ̈ܚܐ ܐܚܪ̈ܢܐ، ܐܪܒܥܐ ܝܪ̈ܚܐ، ܡܐܟ ܐܫܬܐ ܝܪ̈ܚܐ. ܩܘܪܒܐ ܕܐܫܬܐ ܝܪ̈ܚܐ ܫܩܠ ܠܗ federal court، ܗܠܒܬ ܪܒܐ ܓܗ̈ܐ ܝܬܒ ܠܗ، ܝܥܢܝ ܠܐ ܒܘܬ ܚܕ، ܝܥܢܝ ܐܢܝ ܐܡܐ ܩܕܡܐ ܝܘܡܐ ܩܕܡܝܐ ܒܝܕܥܝܐ ܝܢܐ ܡܘ ܝܠܗ ܫܪܪܐ. ܐܝܢܐ ܓܪܓ ܩܪܝ ܚܕ ܐܢܫܐ ܩܪܝ ܠܗ خبير. ܐܢ خبير ܡܢܝ ܝܢܐ؟ Expert. ܐܝܢܐ ܐܢ ܪ̈ܫܢܐ ܕIHEC ܕܩܕܡܬܐ، ܩܕ ܐܢܝ ܗܘܝܐ ܝܢܐ ܠsystem ܟܠܗ ܓܘ ܐܬܪܐ. ܩܕܡܬܐ ܡܘܝܐ ܝܢܐ ܚܕ، ܒܓܗ ܡܘܝܐ ܠܗܘܢ ܬܠܬܐ، ܬܠܬܘܢܬܝ unanimously، ܘܬܫܥܘܢܬܝ federal court members unanimously، ܟܠܗ ܝܗܘܐ ܠܓܒܐ ܕܝܝ، ܩܕ ܐܢܝ ܐܢܫ̈ܐ ܐܝܟ ܕܐܢ ܚܩܘܬܐ ܕܐܢ ܐܢܫ̈ܐ ܚܝܠܘܢ ܝܢܐ. ܬܫܥܐ ܝܪ̈ܚܐ ܡܢ، ܐܡܪܚ ܠܗ ܥܘܡܪܐ ܕܦܪܠܡܢ، ܩܕ ܚܩܘܬܝ ܚܝܠܘܢ ܝܢܐ ܡܢ ܗܕܡ̈ܐ ܕܦܪܠܡܢ. ܐܝܬܐ ܐܗܐ ܗܘܐ ܠܗ ܩܕ ܩܛܝܬܐ ܫܩܝܠܐ ܠܗܘܢ 17/4، ܐܝܢܐ ܒܫܡܢ ܬܢܢ 13/6 ܡܘܡܝܬܐ ܥܒܕ ܠܝ. ܒܬܪ 57 ܝܘܡܢ̈ܐ. ܕܘܣ. ܪܒܝ، ܐܕܝܐ ܗܠܒܬ ܐܢܐ ܒܘܩܪܐ ܡܢ ܐܢܫ̈ܐ ܕܝܢ ܝܢܐ ܩܕ ܒܩܪܝܐ ܝܘܚ، ܚܕܟܡܐ ܡܢܗ ܒܗܘܝܐ ܝܢܐ ܒܗܝܒܝ ܕܡܓܕ، ܝܥܢܝ ܐܗܘܠ ܕܐܬܪܐ، ܕcorruption ܐܝܬܢ، فساد ܐܝܬܢ، ܒܫܡܛܐ ܝܠܗ ܦܪܝܫܐܝܬ ܒܢܝ̈ ܐܘܡܬܢ، ܒܫܡܛܐ ܝܠܗ ܗܝܒܝ ܕܝܗ، ܝܥܢܝ ܩܐ ܛܘܦܣܐ ܬܢܚ ܝܘܢܕܡ ܟܢܐ ܣܩܠܗ ܓܘ ܦܪܠܡܢ، ܡܘ ܡܨܐ ܥܒܕ؟ ܩܛܝܬ̈ܐ ܩܕ ܒܩܛܝܐ ܝܢܐ، ܒܚܙܝܐ ܝܘܚ ܓܘ ܕܫܬܐ ܕܢܝܢܘܐ، ܝܥܢܝ ܠܐ ܝܘܚ ܡܨܝܐ ܡܛܝܐ ܚܕ ܩܛܝܬܐ ܒܘܬ ܐܪܥܬܢ. ܓܘ ܓܪܒܝܐ ܕܐܬܪܐ ܗܪ ܗܘ ܡܢܕܝ. ܕܘܟܢ̈ܐ ܐܚܪ̈ܢܐ، ܒܝܬ وزارات، ܒܢܝܢ̈ܐ ܐܚܪ̈ܢܐ، ܝܥܢܝ ܡܪܐ ܡܘܕܝ ܬܦܘܬ ܐܢ ܐܕܡ ܟܢܐ ܐܣܩ ܘܠܐ ܐܣܩ، ܚܕ ܡܢܕܝ ܩܐ ܐܘܡܬܢ ܠܝܬܢ. ܐܢܐ ܒܓܘܒܢܘܟ ܪܒܝ، ܩܕܡܝܬܐ، ܝܥܢܝ ܠܐ ܒܥܝܢ ܐܢܐ ܫܡܛܢ ܐܘܡܬܝ ܝܠܗ. ܡܢ ܩܕܡ 40 ܫܢ̈ܐ، 50 ܫܢ̈ܐ ܥܕܢܐ ܕܝܘܚ ܫܘܪܝܐ، ܗܝ ܥܕܢܐ ܩܘܪܕܝܐ ܓܘ ܡܬܘܬ̈ܐ ܩܪܝ ܗܘܘ ܠܝ ܦܠܐ peace. ܝܥܢܝ ܡܫܝܚܝܐ ܫܚܬܢܐ. ܐܕܝܘܡ ܩܪܝ ܠܝ ܒܪܝܐ ܐܫܘܪܝܐ، ܝܢ ܪܒܐ ܪܒܐ ܒܪܝܐ ܟܠܕܢܝ. ܐܘܟܝ؟ ܓܘ ܒܓܕܕ ܩܪܝ ܗܘܘ ܠܝ ܬܘܦܪܐ ܕاستعمار. ܓܘ ܡܘܨܠ ܩܪܝ ܗܘܘ ܠܝ فلاح. ܬܘܪܟܡܢ̈ܐ ܘܟܪܟܘܟ ܩܪܝ ܗܘܘ ܠܝ ܓܒܪ. ܐܕܝܘܡ ܦܝܫܐ ܝܘܚ ܐܢ ܐܚܘܢܘ̈ܬܐ ܒܘܫ ܡܝܘܩܪܐ ܓܘ ܐܬܪܐ، ܫܘܚܠܦ ܠܗ ܐܝܟܢܝܘܬܐ ܡܢ ܪܫܐ ܠܐܫܬܐ. ܩܠܒ ܠܗ ܟܠܗ. ܐܢ ܒܘܫ ܐܨܠܝܐ ܘشعوب الأصلية ܓܘ ܢܝܘܝܘܪܟ، ܓܘ ܕܘܢܝܐ، ܚܠܦ ܠܗ ܕܘܢܝܐ. ܐܝܐ ܚܕ، ܬܪܝ ܠܫܢܐ ܡܩܪܚ ܗܘܐ 20 ܝܠ̈ܐ، 30 ܝܠ̈ܐ ܓܘ ܥܘܡܪܐ، ܒܛܫܘܐ ܦܠܛܚ ܡܢ ܥܘܡܪܐ. ܐܕܝܘܡ ܐܝܬ ܠܝ ܐܢܐ ܩܘܪܒܐ ܒܣ ܓܘ federal ܙܘܕܐ ܠ70، 80 ܡܕܪ̈ܫܝܬܐ، ܓܘ ܐܩܠܝܡܐ ܐܝܬ ܠܝ 55 ܡܕܪ̈ܫܝܬܐ ܪ̈ܘܫܡܝܐ ܕܚܘܟܡܐ. Director general ܓܘ education ministry ܓܘ ܐܪܒܝܠ، director general ܓܘ ܒܓܕܕ. ܚܪܬܐ ܐܝܬ ܠܝ university ܦܪܩܐ ܝܢܐ bachelor، ܗܕܝܐ ܐܪܒܥܐ ܕܐܢܝ student master degree ܓܘ ܠܫܢܐ ܣܘܪܝܝܐ ܐܝܬ ܠܝ ܒܓܕܕ university، ܗܕܝܐ ܒܥܝܢ ܥܒܕܢ PhD ܩܐ ܝܠ̈ܐ ܕܝܢ. ܐܢ ܚܕ ܐܘܡܬܐ ܠܝܬ ܠܗ ܡܪܕܘܬܐ، ܠܝܬ ܐܘܡܬܐ. ܐܢ ܚܕ ܡܪܕܘܬܐ ܕܠܐ ܠܫܢܐ، ܠܝܬ ܡܪܕܘܬܐ. ܚܪܬܐ ܐܘܡܬܐ ܠܝܬܢ. ܐܝܐ ܬܪܝ. ܚܪܬܐ ܐܢ ܡܢܕܝܢ̈ܐ ܕܐܡܪܐ ܝܢܐ ܐܘܡܬܝ ܕܘܙ ܝܠܗ. ܪܒܐ ܕܘܙ ܝܢܐ. ܐܝܢܐ ܡܘ ܝܠܗ ܡܚܫܘܚܐ ܩܬܢ؟ ܥܪܩܚ ܐܚܢܢ ܙܝܬܚ ܟܣܠܘܟܘܢ ܬܡܐ؟ ܒܥܝ ܥܪܩܚ ܫܒܩܚ ܪܦܚ ܥܪܩܚ ܡܢ ܐܬܪܐ؟ ܐܝܐ ܝܘܚ ܓܘ resistance، ܓܘ مقاومة. ܝܘܚ ܓܘ ܟܘܬܫܐ. ܟܘܬܫܐ ܝܠܗ unequivalent. ܐܝܢܐ ܓܪܓ ܩܒܠܚ ܠܗ. ܓܪܓ ܠܐ ܫܠܡܚ، ܠܐ ܥܪܩܚ. ܐܝܐ ܚܕ، ܬܪܝ، ܙܐ French Revolution ܩܡ ܠܗ ܓܘ ܕܗܝ ܝܘܪܘܦ ܡܘܪܕܢܬܐ، 25 ܫܢ̈ܐ ܫܩܠ ܠܗ ܫܩܝܠ ܠܗ ܦܪܝܣ ܘܝܘܪܘܦ، ܦܪܢܣܐ ܦܚܠܬܐ. ܒܥܝܢ ܬܢܢ ܐܬܪܐ ܠܐ، ܝܥܢܝ، overnight ܠܐ ܦܝܫܐ ܕܘܢܝܐ ܒܢܝܣܢ̈ܐ. ܐܕܝܘܡ ܚܕ ܟܘܬܫܐ ܓܘܪܐ ܒܝܠ ܪܘܣܝܐ ܒܝܠ ܐܡܪܝܟܐ ܝܠܗ. ܒܪܩܠܘܢ ܚܝܠܐ ܠܐܟܐ، ܐܡܪܝܟܐ ܡܢ سعودية ܘGulf، ܩܕ ܬܪܡܦ ܐܡܪܐ ܝܠܗ no way، ܐܢܐ ܚܪܒܐ ܒܝܠܝ ܒܝܠ سعودية، 450 billion ܕܘܠܪ̈ܐ ܒܥܝܢ ܫܩܠܢ ܡܢܝܗܝ. I call him the king، ܐܝܬܠܝ ܙܘܙ̈ܐ، ܐܝܬܠܘܟ ܙܘܙ̈ܐ ܪܒܐ ܘܐܢܐ ܗܕܟܐ ܥܒܕܢ ܒܝܗ. Okay؟ ܐܝܐ ܚܕ ܟܘܬܫܐ. ܐܘܪܘܣܢܝܐ ܙܐ ܡܢ ܕܗܘ ܓܒܐ ܐܚܪܢܐ ܒܥܝ ܙܒܢܝ ܩܐ ܐܝܪܢ. ܐܢܐ ܓܘ ܕܗܝ ܦܠܓܐ ܕܟܘܬܫܐ ܝܘܢ ܓܘ ܕܗܝ region. ܠܐ ܝܠܗ ܐܚܟܝ ܝܘܢܕܡ ܟܢܐ ܝܢ ܐܘܡܬܐ ܐܬܘܪܝܬܐ ܟܠܕܝܬܐ ܝܢ ܣܘܪܝܝܬܐ. ܠܐ ܝܠܗ ܐܚܟܝ ܐܚܢܢ. ܐܬܪܐ ܘregion ܟܠܗ ܝܠܗ ܒܪܕܟܐ ܓܘ ܕܐܗܐ ܟܘܬܫܐ ܬܒܝܠܝܐ. ܝܠܗ ܐܢܘܛܐ، ܝܠܗ sales، ܝܠܗ lobby ܙܒܢܬܐ ܕܟܟ̈ܐ ܓܘ ܐܡܪܝܟܐ ܘܓܘ ܝܘܪܘܦ، ܝܠܗ ܟܘܬܫܐ ܐܚܪܢܐ ܒܝܢ ܝܣܪܝܠ ܒܝܢ ܥܪܒܝܐ. ܐܢܐ ܟܠܗ ܒܪܩܠܘܢ ܚܝܠܐ ܠregion، ܩܕ ܡܢ ܦܪܢܣܐ 25 ܫܢ̈ܐ ܫܠܝܬܐ ܝܠܗ، ܒܠܟܐ ܠܐܟܐ ܒܥܝܐ ܠܗ 35 ܫܢ̈ܐ، ܠܐ ܝܘܢ ܒܝܕܥܝܐ. ܐܝܢܐ ܥܪܩܬܐ ܘܪܦܝܬܐ ܚܠܛܐ ܝܠܗ. ܐܚܢܢ ܪܒܐ ܡܢܕܝܢ̈ܐ ܡܘܝܓ ܠܗ ܐܝܬܘܬܐ، ܪܒܐ ܫܘܠܢ̈ܐ ܥܒܝܕܐ ܩܕ ܐܘܡܬܐ ܐܕܝܘܡ ܠܫܢܐ ܣܘܪܝܝܐ ܝܠܗ ܠܫܢܐ ܪܘܫܡܝܐ ܐܬܪܝܐ ܓܘ ܥܝܪܩ، ܓܘ constitution، ܓܘ ܩܢܘܢ ܕܐܬܪܐ. ܐܝܐ ܐܝܟܐ ܝܗܘܐ ܚܙܝܘ، 2500 ܫܢ̈ܐ ܠܐ ܝܢܐ ܡܘܕܝܐ ܒܝܢ. ܐܕܝܘܡ ܪܘܫܡܐܝܬ ܡܢ ܚܕ ܐܘܡܬܐ، ܡܢ ܚܕ ܠܫܢܐ ܡܪܕܘܬܐ، ܡܢ ܚܕ ܬܘܕܝܬܐ، ܒܝܕܥܝܐ، ܟܠ ܝܘܡ ܐܘܡܬܝ ܒܠܝܓܬܐ ܝܗܘܐ ܓܡܘܥܐ ܪܘܒܥܐ ܕܝܢܪ ܡܢ ܕܐܘܐ، ܦܠܓܐ ܕܝܢܪ ܡܢ ܕܐܘܐ، ܩܕ ܚܕܟܡܐ repair ܥܒܕܝ ܓܘ ܥܘܡܪܐ. ܐܕܝܘܡ ܟܠܗ five star ܥܒܕܐ ܝܢܐ ܓܘ ܐܬܪܐ. ܕܘܙ ܝܠܗ ܐܘܡܬܝ ܒܥܪܩܐ ܝܠܗ. ܐܝܢܐ ܓܪܓ ܥܒܕܚ resistance، ܓܪܓ مقاومة ܥܒܕܚ، ܟܠܚ. ܝܥܢܝ ܠܐ ܪܘܚܢ ܫܡܛܐ. ܐܝܬ ܐܢܫ̈ܐ ܓܪܓ ܪܘܚܐ ܝܗܒܝ ܠܢ، ܣܢܕܝ ܠܢ ܩܕ ܦܝܫܚ، ܩܕ ܒܘܫ ܗܙܪ ܡܩܛܘܠܚ ܓܢܢ ܩܐ ܐܘܡܬܢ. ܩܡܘ ܓܪܓ ܪܘܚܐ ܫܘܝ ܫܡܛܐ؟ ܕܘܙ ܝܢܐ ܪܒܐ ܕܘܙ ܐܡܪܐ ܝܢܐ، corruption ܕܝܠܗ ܓܘ north، 58 ܡܬܘ̈ܬܐ، ܠܐ ܫܬܝܩܐ ܐܠܗ، ܘܠܐ ܫܬܩܢ ܐܠܗ. ܘܒܪܫܢܘܬܐ ܕܓܒܐ ܕܝܗ ܒܠܟܐ ܕܠܐ ܝܠܗ ܡܨܝܐ ܥܒܕܐ ܚܕ ܡܢܕܝ. ܕܐܝܬ ܝܥܢܝ ܠܐ ܝܠܗ، ܩܕ ܠܐ ܝܠܗ ܗܕܟ system ܬܢܚ ܠܗ حكم الرشيد، good governance ܠܝܬܢ. ܠܐ ܓܘ ܒܓܕܕ ܠܐ ܓܘ ܐܪܒܝܠ، ܕܘܙ ܝܠܗ corruption ܐܝܬܢ، ܐܝܢܐ ܟܘܬܫܐ ܝܠܗ ܒܪܒܝ. ܟܘܬܫܐ ܝܠܗ، ܓܪܓ ܥܒܕܚ ܐܝܟ ܐܡܪܚ resistance، ܦܠܫܚ، ܩܕ ܐܚܢܢ ܐܗܐ corruption ܚܝܠܢܬܐ ܕܐܬܪܐ ܦܪܩܐ، ܠܐ ܡܨܢ ܐܢܐ ܓܘ ܦܪܕܝܣܐ ܚܝܢ ܘܐܬܪܝ ܓܘ جهنم. ܓܘ ܕܐܗܐ ܐܘܬܚ ܗܘܢ ܐܢܐ ܒܚܝܐ ܓܘ ܒܢܝܣܢ̈ܐ، ܓܘ ܕܗܝ ܐܘܬܚ ܐܝܬ ܢܘܪܐ. ܝܠܗ ܚܕ ܐܬܪܐ، ܚܕ environment. ܐܢ ܝܠܗ dryness ܩܐ ܟܠܢ ܝܠܗ، ܐܢ ܝܠܗ ܡܛܪܬܐ ܚܝܠܢܐ ܩܐ ܟܠܢ ܝܠܗ. ܐܝܬ ܐܕܝܐ ܝܠܗ politically, economically, corruption، ܟܠ ܐܢܝ ܓܒܢ̈ܐ ܠܐ ܝܠܗ ܠܓܒܐ ܨܦܝܝ ܗܠܒܬ. ܐܝܢܐ ܠܐ ܝܠܗ ܡܥܢܝܐ ܐܚܢܢ ܥܪܩܚ ܫܒܩܚ ܪܦܚ. ܐܚܢܢ ܠܐ ܐܡܪܝ ܡܘ ܥܒܝܕܐ ܝܠܗ، ܪܒܐ ܥܒܝܕܚ، ܡܢ ܕܗܝ ܝܘܡܐ ܕܗܘܩܝܐ ܠܝ ܩܡ ܚܕܟܡܐ ܠܐ ܬܢܢ ܚܒܪ̈ܢܝ، ܐܕܝܘܡ ܦܝܫܚ ܚܡܫܐ MP ܘܚܕ minister ܓܘ ܒܓܕܕ، ܚܡܫܐ MP ܘܚܕ minister ܓܘ ܐܪܒܝܠ، ܘܟܠ province ܫܒܥܐ ܕܢ̈ܐ ܐܝܬܠܝ ܓܘ provincial council councillors، ܩܕ ܪܘܫܡܐܝܬ ܩܝܘܡܐ ܕܐܝܐ ܐܘܡܬܐ ܝܠܗ، ܩܕ ܩܠܗ ܡܪܡ ܠܗ ܒܘܬ ܗܩܘܝܬܗ. ܓܘ ܢܝܢܘܐ ܝܠܗ، ܓܘ ܐܪܒܝܠ ܝܠܗ، ܓܘ ܣܠܝܡܢܝܐ ܝܠܗ، ܓܘ ܕܗܘܟ ܝܠܗ، ܓܘ ܒܨܪܐ ܝܠܗ، ܓܘ ܒܓܕܕ ܝܠܗ. ܐܢܐ provincial level، ܚܪܬܐ federal level، ܚܪܬܐ regional level، إقليم. ܐܢܐ ܠܐ ܝܢܐ ܐܬܝܐ ܡܢ ܓܘ ܗܘܐ. ܐܢܐ ܣܗܕ̈ܐ ܝܘܚ، ܘܗܠܐ ܝܘܚ ܓܘ ܫܒܝܠܐ ܕܣܗܕܘܬܐ. ܩܕ ܐܢܐ ܡܘܝܓ ܠܗ ܐܝܬܘܬܐ، ܩܕ ܡܘܕܝ ܚܕܟܡܐ ܒܕܐܝܐ ܐܘܡܬܐ، ܠܐ ܐܚܟܝ ܩܕ ܦܝܫܢ ܓܘ ܥܣܟܪ مراسل ܟܣ ܐܦܣܪ، ܝܢ ܓܘ ܦܘܠܚܢ̈ܐ ܐܚܟܝ cheap work. ܐܠܬܚ ܡܘ ܝܠܗ ܓܘ ܡܠܬ ܓܘ ܥܝܪܩ ܡܘ ܝܘܚ، ܐܝܢ ܦܠܚܝ ܗܘܘ ܒܢܝ̈ ܐܘܡܬܝ. ܐܝܟܐ ܝܥܢܝ 90 ܓܘ 100 ܡܢܗ ܡܢ ܡܬܘ̈ܬܐ مجبور، ܓܘ ܒܬܘ̈ܬܐ ܕܚܕ ܕܘܠܬܡܢܕ، ܝܢ ܓܘ ܚܕ، ܠܝܬ ܗܘܐ ܚܕ ܗܕܟ ܩܪܝܐ ܘܝܠܝܦܐ ܫܩܝܠܐ ܫܘܦܐ ܓܘ ܚܘܟܡܐ. ܡܫܟܚܝ ܗܘܘ ܚܕ sergeant ܝܢ ܡܫܟܚܝ ܗܘܘ ܚܕ officer ܓܘ أمن، ܩܕ ܥܒܕ ܗܘܐ ܠܗܘܢ ܚܕ ܫܘܠܐ. ܠܐ. ܐܕܝܘܡ ܥܪܒܝܐ ܒܬ ܐܬܐ ܟܣܠܝ ܒܛܠܒܐ ܝܠܗ ܗܝܪܢ. ܥܪܒܝܐ ܒܬ ܐܬܐ ܟܣܠܢ ܒܛܠܒܐ ܝܠܗ ܗܝܪܬܢ، ܐܢ ܓܘ ܚܘܟܡܐ ܫܘܦܐ ܕܝܠܗ. ܫܘܚܠܦ ܠܗ، ܠܐ ܝܠܗ ܦܝܫܬܐ ܐܝܬ ܩܕܡܬܐ. ܐܝܢܐ ܗܠܒܬ ܐܘ ܕܝܠܗ ܫܒܝܩܐ ܥܪܝܩܐ 30 ܫܢ̈ܐ، 20 ܫܢ̈ܐ، ܠܐ ܝܠܗ ܒܝܕܥܝܐ ܡܘ ܗܘܐ ܠܐܟܐ. ܫܘܚܠܦ ܠܗ ܐܝܟܢܝܘܬܐ، ܗܠܐ ܒܫܚܠܦܚ ܠܗ. ܣܒܪܐ ܐܝܬܠܢ ܐܗܐ ܟܘܬܫܐ ܬܒܝܠܝܐ ܩܕܡܬܐ، ܚܪܬܐ ܐܘ ܕܝܠܗ regional level، ܐܢ ܚܕܟܡܐ ܐܩܫܝ ܘܨܠܝ region ܗܘܐ ܫܠܝܐ، ܐܬܪܐ ܪܒܐ ܥܬܝܪܐ ܝܠܗ، ܐܘܡܬܝ ܠܐܟܐ ܒܚܝܐ ܚܝܘܬܐ ܒܪܒܐ ܨܦܝܝ، ܗܠܐ ܐܝܬܠܝ ܐܪܥܐ ܕܐܒܗ̈ܬܝ، ܗܠܐ ܐܝܬܠܝ ܐܢܫ̈ܐ ܠܐܪܥܐ، ܕܡܘܕܟܪܐ ܠܘܟ ܢܝܢܘܐ plain، decision ܦܘܠܛ ܠܢ 2014، ܩܕ ܦܝܫܐ province ܬܡܐ. ܓܘ ܕܗܝ province ܐܢܬ ܐܝܬܠܘܟ ܚܕ ܬܠܝܬܝܐ ܐܘܡܬܘܟ ܝܠܗ، ܘܩܕܡܝܘܬܐ ܩܐ ܐܘܡܬܘܟ ܒܬ ܗܘܝܐ، ܐܢ ܝܠܗ governor، ܐܢ ܝܠܗ ܚܕ ܫܘܠܐ ܒܣܝܡܐ، ܩܐ ܐܘܡܬܘܟ ܝܠܗ. ܬܡܐ ܐܝܬܠܘܟ ܦܝܫܐ ܐܝ ܪܝܚܐ ܕܐܘܡܬܐ ܫܩܠܬ ܠܗ ܐܪܥܐ ܕܐܒܗ̈ܬܐ ܬܡܐ ܚܡܬ ܠܗ. ܒܥܝܢ ܬܢܢ، ܪܒܐ ܢܝܫܐ ܐܝܬܠܢ، ܥܒܝܕܚ ܪܒܐ، ܐܝܢܐ ܠܐ ܝܘܚ ܪܙܝ ܒܝܗ. Constitution ܠܐ ܒܥܝܢ ܬܢܢ ܟܠܗ. ܡܢ ܡܘܕܝܬܐ ܒܬܘܕܝܬܢܐܝܬ، ܡܢ ܐܘܡܬܢܐܝܬ، ܡܢ ܡܪܕܘܬܢܐܝܬ، ܠܫܢܐ، ܚܪܬܐ ܒܓܘܪܐ ܡܓܘܪܐ civil status ܘܫܪܟܐ ܕܩܨܬܐ ܕܝܘܚ ܡܘܪܐ constitution ܓܗܐ ܩܕܡܝܬܐ، ܓܘ 57 ܐܬܪ̈ܘܬܐ ܡܫܠܡܢܘܬܐ ܓܘ ܕܘܢܝܐ، ܓܘ 14 ܕܪ̈ܐ ܓܗܐ ܩܕܡܝܬܐ ܝܠܗ ܥܒܪܢ ܐܢ ܡܢܕܝܢ̈ܐ constitution. ܢܝܚܐ ܢܝܚܐ ܒܫܩܠܐ ܝܠܗ ܫܘܦܐ ܓܘ ܣܘܪܝܐ، ܫܩܠܐ ܫܘܦܐ ܓܘ Egypt، ܫܩܝܠܬܐ ܝܠܗ ܫܘܦܐ ܡܢ ܓܠܕܐ ܓܘ ܠܒܢܘܢ، ܣܗܡܐ ܕܐܝܬܠܗܘܢ. ܒܥܝܢ ܬܢܢ ܐܚܢܝ ܒܪܩܠܐ ܕܐܘܐ ܟܘܬܫܢ ܪܒܐ ܝܠܗ، ܒܣ ܒܫܡܢ ܬܢܢ ܚܕܟܡܐ ܐܢܫ̈ܐ ܝܢܐ ܣܡܝܐ ܒܠܒܐ ܠܐ ܒܥܝܢܐ. ܠܐ ܚܙܝ ܠܗ. ܚܕܟܡܐ ܐܢܫ̈ܐ. ܐܝܢ ܗܠܒܬ ܓܪܓ ܗܡܙܡܝ، ܓܪܓ ܫܡܛܝ، ܓܪܓ ܪܦܝ ܟܐܦܐ ܥܠܢ. ܐܚܢܢ ܩܒܠܚ ܠܗ ܬܢܚ ܐܠܗܐ ܦܚܠ ܠܗܘܢ، ܓܘ ܟܘܬܫܐ ܝܘܚ ܗܠ ܡܘܬܐ. ܐܝܬܐ ܒܥܝܢ ܬܢܢ ܠܐ ܩܕ ܠܐ ܝܘܚ ܥܒܕܐ ܚܕ ܡܢܕܝ ܪܒܐ ܝܘܚ ܥܒܝܕܐ، ܐܝܢܐ ܒܠܟܐ ܕܠܐ ܝܢܐ ܒܚܙܝܐ ܗܩܘܬܐ ܝܠܗ، ܣܒܒ ܫܘܠܐ ܠܝܬ ܠܗ ܗܘ ܡܢ ܐܘܡܬܐ، ܡܢ ܡܪܕܘܬܐ، ܡܢ ܐܝܬܘܬܐ، ܗܠ ܠܐ، doesn't mean anything ܩܬܗ. ܝܥܢܝ ܡܘ ܝܠܗ ܐܝܬܘܬܐ ܕܐܘܡܬܢܝܬܐ، ܝܥܢܝ ܐܬܪܐ ܚܡܬ ܠܗ، ܝܢ ܗܩܘܬܐ ܫܩܠܬ ܠܗܘܢ، ܝܢ ܝܘܠܦܢܐ ܪܘܫܡܝܐ، ܝܢ ܠܫܢܐ ܪܘܫܡܝܐ. ܐܢ ܡܢܕܝܢ̈ܐ ܠܐ ܝܢܐ ܟܣܠܗ ܚܕ ܡܢܕܝ، ܠܐ ܚܙܝ ܠܗܘܢ. ܗܘ ܒܥܝ ܚܙܐ building ܚܕ، ܝܢ ܟܡܐ ܕܘܠܪ̈ܐ ܒܝܗܒܢ ܪܫ ܝܪܚܐ ܬܪܝ. ܐܢܐ ܬܪܝ ܡܢܕܝܢ̈ܐ ܒܥܝ ܚܙܐ. ܐܚܢܝ ܠܐ buildings ܒܢܝܚ، multi-stair building، ܘܠܐ ܕܘܠܪ̈ܐ ܦܘܠܝܚ. ܐܝܬܢ ܐܝ society، ܐܢܝ ܥܒܕܝ ܗܘ ܫܘܠܐ. ܗܠܒܬ ܡܣܟܢܐ ܝܢܐ، ܚܕܟܐ ܝܠܗ ܕܘܙ ܝܠܗ، ܐܝܢܐ ܡܢ ܚܡܨܝܬܢ ܥܒܝܕܚ، ܠܐ ܠܐ ܝܘܚ ܥܒܝܕܐ. ܗܠ ܗܕܝܐ ܓܘ ܩܢܛܪܘܢ ܙܘܥܐ 140 ܟܠܦܬܐ ܝܢܐ، ܩܕ ܗܕܝܐ ܚܘܡܝܐ ܓܢ ܟܡܐ ܫܢ̈ܐ، 5 ܫܢ̈ܐ ܝܪ̈ܝܟܐ ܡܢ ISIS. ܐܝܐ ܚܕ ܡܢܕܝ ܙܥܘܪܐ، ܕܝܘܚ ܥܒܝܕܐ. ܒܥܝܢ ܐܡܪܢ ܐܢ ܪܒܐ ܥܒܝܕܚ ܘܗܠܐ ܒܬ ܥܒܕܚ إن شاء الله، ܒܚܝܠܐ ܕܟܠܗ ܐܘܡܬܐ، ܠܐ ܒܚܝܠܐ ܕܐܚܟܝ ܙܘܥܐ ܒܢܘܫܗ، ܒsupport ܕܐܘܡܬܐ ܙܘܥܐ ܡܨܐ ܥܒܕ. ܪܒܝ، ܐܢ ܗܡܙܘܡܐ ܝܘܚ ܒܘܬ ܐܝܟܢܝܘܬܐ ܕܐܬܪܐ، ܡܘܕܟܪܘܟ ܟܠܗ ܥܕܢܐ، ܐܚܢܢ ܙܐ ܓܘ ܐܘܡܬܢ ܐܝܬܠܢ ܐܢܝ ܐܝܟܢܝܘܬ̈ܐ، ܐܝܬܠܢ ܦܝܫܬ ܠܒܐ، ܐܝܬܠܢ ܠܐ ܣܙܓܪܬܐ ܡܘܕܠܐ. ܗܠܒܬ ܐܢܐ ܒܡܨܢ ܡܕܟܪܢ ܐܚܟܝ ܡܢ ܚܕ ܓܒܐ، ܠܐ ܡܕܟܪܢ ܡܢ ܓܒܐ ܐܚܪܢܐ، ܡܣܒܒ ܐܢܐ ܒܝܕܥܝܐ ܝܘܢ ܓܒܐ ܐܚܪܢܐ ܡܐܝܟܐ ܫܬܝ ܡܝ̈ܐ ܘܡܐܝܟܐ ܡܢܕܝܢ̈ܐ. ܒܘܩܪܐ ܒܐܬܝܐ ܝܠܗ ܡܢ، ܬܢܚ ܠܗ ܡܢ أبناء النهرين. ܘܒܚܙܝܐ ܝܘܚ ܡܢ ܥܕܢܐ ܠܥܕܢܐ ܐܝܬܢ ܚܫܬܐ ܘܐܬܝܬܐ ܓܘ ܩܢܛܪܘܢ ܕܐܘܕܠܐ. ܡܢ ܥܕܢܐ ܠܥܕܢܐ ܐܝܬܢ ܟܠܝܬܐ ܡܘܕܠܐ، ܒܟܠܝܬܐ ܦܘܠܝܛܝܩܝܐ. ܡܘܕܝ ܝܠܗ ܥܠܬܐ ܐܢ ܠܐ ܚܕܐ ܓܗܐ ܐܚܪܬܐ ܚܕ renew، ܚܕ ܚܕܬܬܐ ܓܘ ܬܚܡܢܬܐ، ܓܘ ܦܘܠܚܢܐ ܘܣܙܓܪܬܐ ܥܡ ܐܘܕܠܐ ܒܕ ܝܗܒܐ ܚܕ ܚܝܠܐ ܩܐ ܓܒܬܐ ܕܝܢܐ ܒܐܬܝܐ؟ ܗܠܒܬ، ܐܢܝ ܐܢ ܟܠܝܐ ܝܢܐ ܟܠܝܬܐ ܦܘܠܝܛܝܩܝܬܐ، ܐܢܝ ܡܢ ܡܕܪܫܬܐ ܕܙܘܥܐ ܦܠܝܛܐ ܝܢܐ. ܡܢܢ ܝܠܝܦܐ ܝܢܐ ܗܘ ܝܘܠܦܢܐ ܩܕ ܝܢܐ ܟܠܝܐ، ܐܢ ܝܢܐ ܟܠܝܐ ܐܕܝܐ. ܐܝܐ ܚܕ. ܬܪܝ، ܐܚܢܢ ܓܘ ܕܐܢܝ ܓܘܒܝ̈ܐ، ܐܘܦ ܓܘܒܝ̈ܐ ܕܐܩܠܝܡܐ، ܓܘܪܒܚ ܚܝܠܢ ܡܚܝܚ، ܐܝܢܐ ܗܝ ܥܕܢܐ ܕܐܢܝ ܐܬܝ ܠܐ ܗܘܝ ܠܗܘܢ ܚܝܠܐ 10% ܕܙܘܥܐ، ܘܡܬܝ ܫܪܛܐ ܕܙܘܥܐ، ܗܠܒܬ ܙܘܥܐ ܠܐ ܝܠܗ ܩܒܘܠܐ. ܐܝܢܐ ܐܡܪܚ ܬܝܡܘܢ ܩܕܡܐ، ܘܓܘ conference ܒܠܟܐ ܗܘܐ ܫܡܝܥܐ، ܫܩܝܠܚ ܩܛܥܬܐ. ܐܝ ܩܛܥܬܐ ܐܬܝܬܐ ܝܠܗ ܠܩܕܡܐ، ܘܪܒܐ ܡܢ ܥܠܝܡ̈ܐ ܕܙܘܥܐ ܕܝܗܘܘ ܦܠܝܛܐ، ܡܘܢܝܚܐ، ܥܪܝܩܐ، ܝܬܝܒܐ، ܟܝܚܐ، ܝܢ ܦܫܠܒܘܬܐ ܗܘܝܬܐ ܕܝܪܐ ܝܢܐ ܟܠܗ. ܐܝܬܐ ܩܐ ܕܐܢܝ ܙܝܪܐ ܗܘ ܬܪܥܐ ܦܬܝܚܐ ܝܠܗ ܗܘܝܐ ܠܗ ܗܡܫܐ. ܐܚܟܝ ܡܒܝܘܢܐ ܝܠܗ ܐܝܬ ܚܕܟܡܐ ܩܨܬ̈ܐ ܦܪ̈ܨܘܦܐ ܝܢܐ، ܠܝܬ ܠܗ ܫܘܠܐ ܠܐ ܦܘܠܝܛܝܩܝ، ܠܐ ܒܐܘܡܬܐ، ܘܠܐ ܒܙܘܥܐ ܘأبناء النهرين. ܚܕܟܡܐ ܦܪ̈ܨܘܦܐ ܐܝܬܢ، ܐܝܬ ܠܗܘܢ ܟܬܪܐ، ܝܥܢܝ ܐܝ complex ܦܘܠܝܛܝܩܝܬܐ، ܦܪܨܘܦܝܬܐ، ܠܐ ܦܘܠܝܛܝܩܝܬܐ. ܐܢܝ ܒܚܫܒܐ ܝܢܐ ܩܕ ܝܘܢܕܡ ܟܢܐ ܩܛܪܐ ܝܠܗ ܓܘ ܕܐܝܐ ܐܘܡܬܐ. ܟܕ ܐܘܐ ܝܗܘܐ ܚܕ ܬܪܡܝܬܐ ܕܫܒܒܝ، ܩܕ ܝܘܢܕܡ ܟܢܐ ܦܪܘܩܢ ܡܢܗ، ܕܘܢܝܐ ܦܝܫܐ ܒܢܝܣܢ̈ܐ. ܫܒܒܝ ܛܠܝܒܐ ܝܢܐ ܦܚܠܬܐ ܡܢܝ. ܡܘܕܝ ܝܢܐ ܛܠܝܒܐ ܝܢܐ ܦܚܠܬܐ ܡܢܝ، ܝܠܗ ܠܐ ܝܢܐ ܗܠܐ ܡܘܕܘܝܐ ܩܕ ܝܠܗ ܐܝܐ. ܐܠܗܐ ܦܚܠ ܠܗܘܢ ܡܢܕܪܫ. ܐܝܢܐ ܐܚܢܢ ܠܐ ܝܘܚ ܡܘܟܠܝܐ، بالعكس. ܗܡܫܐ ܐܡܝܪܚ ܬܪ̈ܥܢܐ ܦܬܝܚܐ ܝܢܐ ܩܐ ܟܠ ܚܕ، ܐܝܢܐ ܫܪܛܐ ܕܝܢ ܝܠܗ، ܓܪܓ ܦܘܣܩܢܢ ܩܛܥܝܬܢ ܗܘܝ ܐܣܝܪ̈ܐ ܒܗܘܢܝܐ ܕܐܘܡܬܢ، ܠܐ ܐܣܝܪ̈ܐ ܠܐܟܐ ܘܬܡܐ. ܐܝܟ ܕܗܘܐ ܠܗ ܡܢ ܡܝܩܪܐ ܥܡܘ ܐܕܝܘܡ ܡܘܒܝܢܐ ܠܗ ܓܢܗ، ܪܒܐ ܓܠܝܐܝܬ ܩܐ ܟܠ ܕܘܢܝܐ. ܦܚܠܬܐ ܒܫܡܥܐ ܝܘܬ ܪܒܝ؟ ܗܐ، ܒܫܡܥܐ ܪܒܝ، ܗܐ. ܝܐ. ܒܥܝܢ ܬܢܢ ܫܪܛܐ ܕܝܢ ܚܕ ܫܪܛ ܝܠܗ، ܗܘ ܐܣܝܪܐ ܒܗܘܢܝܐ ܕܐܘܡܬܘܟ، ܦܘܣܩܢܘܟ ܗܘܐ ܚܐܪܐ ܠܩܢܝܬܐ ܕܐܘܡܬܐ، ܐܚܟܝ. ܐܚܪܬܐ ܠܐ ܐܙܠܚ ܒܬܪܗ. ܐܝܢܐ ܡܢ ܕܗܘ ܓܒܐ ܐܚܪܢܐ ܡܒܝܘܢܐ ܐܝܬ ܠܗܘܢ ܢܝܫܐ ܦܪܨܘܦܝܐ، ܩܕ ܝܐ ܐܢ ܝܘܢܕܡ ܟܢܐ ܗܕܟܐ ܝܢ ܦܠܢܟܣ ܗܕܟܐ، ܐܢܐ ܝܢܐ ܫܪ̈ܛܐ، ܗܠܒܬ ܝܢܐ ܦܝܫܐ ܐܝܟ ܕܐܢ ܕܚܕ ܫܪܛܐ ܝܢܐ ܒܠܝܐ، ܫܒܒܝ ܛܠܝܒܐ ܝܢܐ ܦܚܠܬܐ ܡܢܝ. ܫܒܒܝ ܐܢ ܕܝܢܐ ܚܘܪܙܦܝܗܝ، ܩܐ ܚܕܟܡܐ ܡܢܝܗܝ، ܐܢܝ ܛܠܝܒܐ ܝܢܐ ܦܚܠܬܐ ܡܢܝ ܒܣܗܕܘܬܐ ܕܓܘܢܩ̈ܐ ܦܩܘܕܘܬܐ ܩܕ ܝܢܐ ܪܒܐ ܩܘܪܒܝܗܝ. ܩܕ ܒܪܩܘܒܠ ܠܐ ܝܗܘܐ ܢܢܘ ܒܢܘܫܝ. ܐܡܝܪܗܘܢ ܐܚܢܢ ܝܘܚ ܗܘܐ ܦܚܠܬܐ ܛܠܒܚ. ܦܫܝܡܚ ܐܡܝܪܗܘܢ ܦܚܠܬܐ. ܐܡܝܪܗܘܢ ܦܫܝܡܚ. ܐܝܬܐ ܐܕܝܘܡ ܐܢܝ ܟܣܠܝܗܝ ܝܠܗ ܩܨܬ، ܐܚܟܝ ܠܝܬܢ ܫܘ ܟܬܪܐ. ܐܝܟ ܦܪܨܘܦܝܐ. ܐܢܝ ܝܠ̈ܐ ܕܓܢܝܗܝ ܐܕܝܘܡ ܦܝܫ ܠܗܘܢ ܬܪܥܐ ܚܕܐ ܓܗܐ ܐܚܪܬܐ، ܠܐ ܡܕܥ ܩܡܘܕܝ. ܒܥܝܢ ܐܡܪܢ ܠܝܬ ܠܢ ܫܘ ܚܛܪܐ ܠܐ ܡܢ ܕܐܢܝ ܠܐ ܡܢ ܚܕ ܐܚܪܢܐ ܐܢ ܝܠܗ ܐܣܝܪܐ ܒܐܘܡܬܐ ܘܗܢܝܐ ܕܐܘܡܬܐ. ܩܐ ܕܥܬܝܕ ܡܘ ܐܝܬܢ، ܝܥܢܝ ܐܕܝܐ ܩܐ ܛܘܦܣܐ ܓܘ ܕܐܢܝ ܐܝܟܢܝܘܬ̈ܐ ܩܕ ܒܗܘܝܐ ܝܢܐ، ܐܝܟ ܙܘܥܐ ܝܢ ܐܢܬ ܐܝܟ ܗܕܡܐ ܕܦܪܠܡܢ، ܡܘܕܝ ܝܠܗ priority ܕܝܘܟ، ܢܘܩܙܐ ܩܕܡܝܐ ܩܕ ܒܥܝܬ ܦܠܚܬ ܥܠܗ ܪܒܝ؟ ܩܕܡܝܬܐ ܐܢ ܬܟܪܝܬܘܢ ܝܘܡܐ ܕܟܬܒ ܠܗܘܢ ܢܘܢ ܠܬܪܥܐ ܕܒܢܝ̈ ܐܘܡܬܢ ܓܘ ܢܝܢܘܐ، ܓܘ ܡܘܨܠ ܕܘܟܢܐ ܕISIS، ܚܕ ܦܘܣܩܢܐ ܦܘܠܛ ܗܘܐ ܠܝ ܓܘ ܦܪܠܡܢ ܗܠܒܬ ܒܚܕ statement ܐܡܝܪܐ ܠܝ، ܒܘܝܢܐ ܩܪܝ ܠܝ ܘܚܪܬܐ ܐܝ statement ܦܝܫܠܗ ܐܝܟ ܩܛܥܬܐ، ܐܝܟ ܩܢܘܢܐ، ܐܝܟ قرار ܡܢ ܗܘܟܡܐ، ܩܕ ܟܠ ܙܒܢܬܐ ܓܘ ܢܝܢܘܐ ܝܠܗ ܒܛܠܬܐ. ܐܕܝܘܡ ܫܟܝܪܐ ܐܠܗܐ ܒܢܝ̈ ܐܘܡܬܝ ܓܘ ܡܘܨܠ ܗܝܟ ܚܛܪܐ ܠܝܬ ܠܗܘܢ ܒܬܘܬܝܗܝ ܘعقارات ܕܝܗܝ. ܡܢܕܝ ܩܕܡܝܐ ܓܠܕܘܬܐ ܓܪܓ ܥܒܕܚ ܠܗ ܕܐܟܝ ܦܪܩܚ ܠܗܘܢ ܐܢܝ، ܐܡܪܚ ܠܗ ܥܣܪ̈ܝܐ ܕܐܠܦ̈ܐ ܕܒܬܘܬ̈ܐ ܘعقارات ܕܒܓܕܕ ܘܟܪܟܘܟ ܘܒܨܪܐ ܘܫܘܦܢ̈ܐ ܐܚܪ̈ܢܐ ܘܗܠ ܢܝܢܘܐ. ܦܪܩܚ ܠܗܘܢ ܡܢ ܕܐܗܐ ܫܡܛܐ ܕܝܠܗ ܫܡܝܛܐ، ܐܗܐ bureaucracy ܕܝܠܗ ܓܘ ܐܬܪܐ. ܗܠܒܬ ܓܘܪܒܚ ܫܪܝܬܐ ܡܬܚ ܚܕܟܡܐ ܫܪ̈ܛܐ ܩܕ ܪܒܐ ܥܣܩܐ ܗܘܝܐ ܓܢܒܬܐ ܕܒܝܬܐ ܕܚܕ ܐܢܫܐ. ܐܕܝܐ ܐܢ ܫܪ̈ܛܐ ܚܝܫܐ ܝܢܐ ܙܘܕܐ ܡܢ ܠܙܡ، ܩܕ ܐܕܝܘܡ 30% ܡܢ ܛܝܡܐ ܨܠܝܐ ܝܠܗ ܒܝܬܐ ܕܒܢܝ̈ ܐܘܡܬܝ. ܝܥܢܝ ܗܠ 40% ܚܕ ܚܕܐ ܓܗܐ. ܐܝܬ ܐܗܐ ܝܠܗ priority ܘܓܠܕܘܬܐ ܒܬ ܥܒܕܢ ܠܗ إن شاء الله ܡܢ Prime Minister ܘܡܢ ܚܒܪ̈ܘܬܝ ܐܚܪ̈ܢܐ. ܒܬ ܥܒܕܚ ܠܗ ܩܕ ܙܒܢܬܐ ܠܐ ܗܘܝܐ ܐܝ discrimination ܒܝܠ ܒܝܬܐ ܕܣܘܪܝܐ ܘܒܝܬܐ ܕܡܫܠܡܢܐ. ܐܝ ܝܠܗ ܓܠܕܘܬܐ. ܐܝ ܬܪܝ ܗܠܒܬ ܪܒܐ ܝܩܘܪܬܐ ܝܠܗ، ܘܒܛܠܒܢ ܡܢ ܟܠܗ ܐܡܪܚ ܠܗ ܪܫܢܘܝܬ̈ܐ ܕܥܕܬ̈ܐ ܡܢ ܗܘܝ، ܩܕ ܐܝ ܡܠܘܐܐ ܕ26 ܓܘ ܩܢܘܢ civil status، ܐܢ البطاقة الوطنية ܐܡܪܚ ܠܗ، ܩܕ ܝܠܗ ܡܫܠܡܬܐ ܕܝܠܕ̈ܐ ܙܥܘܪ̈ܐ minors، ܐܝ ܥܕܢܐ ܕܒܒܐ ܝܢ ܝܡܐ ܐܙܠ ܠܬܘܕܝܬܐ ܕܡܫܠܡܢ̈ܐ، automatically ܝܠܕ̈ܐ ܙܥܘܪ̈ܐ ܡܫܠܘܡܐ ܝܢܐ. ܐܝ ܬܪܝ، ܚܪܬܐ ܐܝ partnership ܕܝܢ ܠܐܟܐ ܓܘ ܐܬܪܐ، ܫܒܘܩ ܡܢ ܕܐܝܐ ܓܘ ܓܪܒܝܐ، ܐܝ ܩܨܬ ܕpartnership ܝܠܗ ܗܕܝܐ ܫܬܘܣܐ ܗܘܟܡܐ، ܡܢܗ ܝܠܗ ܐܢ ܐܪ̈ܥܬܐ ܘܡܬܘܬ̈ܐ ܕܐܝܬ ܠܝ ܟܬܪܐ ܓܘܗ 58 ܡܬܘܬ̈ܐ. ܐܢܐ ܝܢܐ topics ܐܡܪܚ ܠܗ ܐܢ ܓܘܪ̈ܐ ܓܘܪ̈ܐ، ܐܝܢܐ ܐܝܬܠܢ ܝܘܡܐܝܬ ܩܨܬ ܓܘ ܐܬܪܐ. ܝܘܡܐܝܬ ܐܝܬܠܢ ܓܘ ܙܘܥܐ ܩܨܬ. ܡܐ ܩܐ ܛܘܦܣܐ، ܒܠܟܐ ܕ20، 30 ܐܠܦ̈ܐ ܒܢܝ̈ ܐܘܡܬܝ ܝܢܐ ܒܪܝܐ ܕܐܬܪܐ، ܒܨܝ ܠܢ ܦܠܫܚ ܓܘ ܩܢܘܢܐ، ܩܕ ܝܠܗ ܬܘܠܩܐ ܚܩܘܝܬܝܗܝ، ܫܡܥ ܠܝ ܨܦܝܝ ܠܕܐܝܐ ܩܨܬ ܒܢܝ̈ ܐܘܡܬܝ. ܐܝ ܥܕܢܐ ܕܝܢܐ ܬܘܠܩܐ ܚܩܘܝܬܝܗܝ، retirement ܕܝܗܝ، pension ܕܝܗܝ، ܡܘ ܐܡܪܬ ܠܟ، ܡܘܬܒ ܠܢ ܓܘ ܩܢܘܢܐ ܡܠܘܐܐ ܕ13 ܓܘ ܩܢܘܢܐ ܕretirement، تقاعد، ܩܕ ܐܘ ܕܐܝܬ ܠܗ 20 ܫܢ̈ܐ ܠܥܠ، ܐܘܐ ܐܝܬ ܠܗ ܚܩܘܬܐ ܕتقاعد. ܐܘܦܢ ܕܝܠܗ ܫܒܝܩܐ ܘܪܝܩܐ، ܐܘܦܢ ܕܝܢܐ ܟܡܪܘ، ܐܘܦܢ ܕܝܠܗ resign ܡܘܬܒܐ، ܟܡܐ ܕܝܠܗ. ܐܝܐ ܚܕ، ܩܕ ܗܕܝܐ ܐܢܫ̈ܐ ܒܐܬܝܐ ܝܢܐ ܒܫܩܠܐ ܝܢܐ ܚܩܘܝܬܝܗܝ، ܝܪܚܘ 500، 600 ܕܘܠܪ̈ܐ، ܟܡܐ ܕܝܠܗ. ܒܥܝܢ ܬܢܢ ܐܝܐ ܙܐ ܓܪܓ ܡܢܕܪܫ ܥܒܕܚ ܠܗ ܒܘܫ ܗܣܢܝܐ، ܒܠܟܐ ܡܨܠܚ ܠܗ 15 ܫܢ̈ܐ، ܐܘ ܕܐܝܬ ܠܗ 15 ܠܥܠ. ܘܩܨܬ ܐܚܪܢܐ، ܓܘ ܒܐܬܝܐ ܝܢܐ ܠܐܟܐ ܝܘܡܐܝܬ ܐܝܬ ܠܝ ܐܪ̈ܚܐ ܓܘ ܩܢܛܪܘܢ ܙܘܥܐ. ܐܗܐ ܡܢ ܐܘܣܬܪܠܝܐ، ܐܗܐ ܡܢ ܟܢܕܐ، ܐܗܐ ܡܢ ܐܡܪܝܟܐ، ܐܗܐ ܡܢ ܗܕܟܐ. ܘܚܪܬܐ ܐܝܬ ܚܕ ܡܢܕܝ ܐܚܪܢܐ ܒܠܟܐ ܕܐܢܐ ܝܘܡܢ̈ܐ ܦܠܚܢ ܥܠܗ، ܕܟܡܪܬܐ ܕܒܢܝ̈ ܐܘܡܬܢ ܡܢ ܕܝܬܪܘܝܬ، ܡܝܫܝܓܢ ܘܫܝܟܓܘ ܘܟܠܝܦܘܪܢܝܐ ܕܝܢܐ ܚܕ case ܙܥܘܪܬܐ ܗܘܝܬܘ ܠܗ ܩܛܪܐ، ܒܥܝ ܟܡܪܝ ܠܗܘܢ ܡܕܥܪܝ ܠܗܘܢ ܠܐܬܪܐ. ܝܢ ܒܟܬܐ ܐܝܬ ܠܗ، ܝܢ ܒܢܘܢ̈ܐ ܐܝܬ ܠܗ، ܝܢ ܬܡܐ ܚܝܐ ܝܠܗ، ܓܪܘܣܐ ܝܠܗ، ܝܘܠܦܢܗ ܠܐܟܐ ܗܝܟ ܡܢܕܝ ܠܝܬ ܠܗ، ܗܝܟ ܚܕ ܐܢܫܐ ܠܝܬ ܠܗ، ܒܥܝ ܟܡܪܝ ܠܗܘܢ، ܓܪܒܚ ܡܟܠܚ ܠܗ ܗܘ ܫܘܠܐ. ܐܘܦ ܐܝܐ ܝܠܗ ܚܕ ܩܨܬ ܩܡܝ ܒܐܢܝ ܝܘܡܢ̈ܐ، ܗܠܒܬ ܩܨܬ ܪܒܐ ܝܢܐ، ܐܝܢܐ ܟܪܝܐܝܬ ܐܡܝܪܐ ܠܝ ܐܢܐ ܩܨܬ. ܫܒܘܩ ܡܢ ܕܐܝ ܐܝܬܠܢ ܐܝܬ ܚܩܘܝܬܢ، ܐܡܪܚ ܠܗ ܕܣܡܝܠܐ ܘܕܦܠܫܐ ܩܕܡܝܐ، ܒܠܟܐ ܓܪܒܚ ܠܗ ܬܪܘܢܬܐ ܓܘ ܐܩܠܝܡܐ ܓܘ ܒܓܕܕ، ܩܕ ܐܗܐ ܝܠܗ ܚܕ crime ܕܪܩܘܒܠ humanity، ܐܡܪܚ ܠܗ genocide ܝܠܗ، ܩܕ ܦܝܫܐ ܩܘܒܠܬܐ ܐܝܟ ܕܝܠܗ ܟܠܗ ܥܡ̈ܐ ܐܚܪ̈ܢܐ ܒܘܬ genocide ܦܝܫܐ ܩܘܒܠܐ، ܩܕ ܐܘܐ ܡܪܘܬܐ ܕܐܢܐ ܕܒܚ̈ܐ ܕܝܠܗ ܒܪܝܐ، ܗܘܝ ܠܗܘܢ ܚܩܘܝܬ̈ܐ، ܐܢ ܝܠܗ ܐܪܥܗ، ܐܢ ܝܠܗ ܡܬܗ، ܐܢ ܝܠܗ compensation، ܟܡܐ ܕܝܠܗ. ܪܒܝ، ܗܠܒܬ ܚܕܟܡܐ comments ܝܢܐ ܡܢ Facebook ܒܩܘܪܐ، ܐܢ ܚܒܪ̈ܢ ܥܝܕܝ̈ܐ ܝܢܐ. ܡܝܩܪܐ ܣܡܝ ܫܠܝܡܘܢ ܒܐܡܪܐ ܝܠܗ، ܐܢ ܐܢܝ ܟܠ ܡܢܕܝܢ̈ܐ ܩܕ ܐܢܬ ܡܘܕܟܪܐ ܠܘܟ ܛܒ̈ܐ ܘܨܦܝܝ ܓܘ ܐܬܪܐ، ܩܡܘ ܝܢܐ ܒܥܪܩܐ ܒܢܝ̈ ܐܘܡܬܢ ܡܢ ܐܬܪܐ ܒܫܒܩܐ ܐܬܪܐ؟ ܓܘܘܒܢ. ܩܕܡܝܬܐ ܒܪܢܫܐ ܓܪܓ ܗܘܐ، ܬܢ ܐܪܚܝ ܐܡܪܝ ܠܗ ܒܠܫܢܐ ܕܐܘܪܡܝ، ܝܥܢܝ مطمئن ܗܘܐ ܠܚܝܘܬܐ ܕܝܗ، ܩܕ ܠܐ ܦܐܫ ܚܛܝܦܐ، ܝܢ ܠܐ ܦܐܫ ܩܛܝܠܐ، ܝܢ ܐܝܬ ܠܗ ܚܝܘܬܐ ܒܣܡܬܐ، ܕܥܬܝܕ ܕܒܢܘܢ̈ܐ. ܐܬܪܐ ܐܕܝܘܡ ܝܠܗ public services ܬܢܚ ܠܗ، خدمات العامة، ܐܢ ܝܠܗ ܒܪܩܐ ܘܐܢ ܝܠܗ ܡܝ̈ܐ ܘܐܢ ܝܠܗ ܫܘܠܢ̈ܐ ܐܚܪ̈ܢܐ، ܦܘܠܚܢܐ، ܬܢܚ ܠܗ ܚܕ ܦܪܣܬܐ ܕܦܘܠܚܢܐ ܩܐ ܚܝܘܬܐ ܒܣܝܡܬܐ، ܐܢ ܕܝܠܗ ܐܝ discrimination ܓܘ employment، ܐܢ ܕܝܠܗ، ܐܢܐ ܟܠܗ ܝܢܐ، ܐܢܐ ܝܢܐ ܥܒܕܐ ܩܕ ܒܪܢܫܐ ܪܓܫ ܩܕ ܠܝܬ ܠܗ ܫܘܦܐ ܐܚܪܢܐ. ܣܒܒ ܝܠܗ bureaucracy ܚܝܠܢܬܐ، ܗܘ ܕܐܝܬ ܠܗ ܡܪܘܬܐ ܓܒܐ ܒܬܪܗ، ܓܒܐ ܕܝܢܐ ܚܟܡܐ ܐܬܪܐ، ܗܘ ܒܫܩܠ ܫܘܦܐ، ܗܘ ܕܠܝܬ ܠܗ ܓܒܐ ܒܬܪܗ ܠܝܬ ܠܗ ܫܘܦܐ. ܗܕܝܐ ܗܘ ܕܝܠܗ ܡܛܝܐ ܠܙܘܥܐ ܚܕ ܫܪܐ ܠܗ ܩܛܪܗ ܚܕܟܐ، ܗܠܒܬ ܠܐ ܟܠ ܩܛܪܐ. ܐܝܬܐ ܟܢܫܐ ܥܠܡܐ، ܥܕܢܐ ܫܘܚܠܦܐ ܒܪܐ ܠܗ 2003، ܩܢܘܢܐ rule of order ܗܘܐ ܠܗ ܪܒܐ ܙܒܘܢ. ܝܥܢܝ ܡܐܦܝܐ ܘܡܝܠܝܫܝܐ ܓܘ ܓܕܢ̈ܐ ܗܘܐ ܠܗܘܢ ܒܘܫ ܚܝܠܢ̈ܐ ܡܢ ܗܘܟܡܐ. ܐܝܐ ܚܕ، ܚܪܬܐ public services ܚܫ ܠܗܘܢ، ܠܐ ܡܨܝ ܠܢ ܡܕܝܪܐ ܠܢ public services. ܫܒܘܩ ܡܢ ܕܐܝܢ، ܡܢ 2003 ܗܠ ܐܕܝܘܡ، ܟܠܗ Gulf، ܡܢ ܒܚܪܝܢ ܘܩܛܪ ܘܕܘܒܝ ܘܐܢܝ ܐܚܪ̈ܢܐ، ܠܐ ܝܢܐ 13 ܡܠܝܘܢ. ܐܚܢܢ 13 ܡܠܝܘܢ ܙܝܕ ܠܢ ܓܘ ܕܐܢܐ 15 ܫܢ̈ܐ. ܠܐ ܝܠܗ ܡܠܝܐ ܒܪܩܐ، ܠܐ ܝܠܗ ܡܠܝܐ ܡܝܘܟ، ܠܐ ܝܠܗ ܡܠܝܐ، ܐܢܐ ܡܢܕܝܢ̈ܐ ܟܠܗ ܒreflect ܥܒܕܢ ܠܐܢܫܐ. ܫܒܘܩ ܡܢ ܕܐܢܐ، ܗܠܐ ܐܪܗܝܒܝ̈ܐ ܕܝܗܘܐ ܓܘ ܒܓܕܕ، kidnap ܥܒܕܐ ܩܐ ransom ܝܠܗ ܐܡܪܚ ܠܗ، ܩܐ ܚܘܐ، ܝܢ ܡܘܨܠ ܒܪܐ ܠܗ، ܝܢ ܕܫܬܢܝܢܘ ܒܪܐ ܠܗ. ܥܠܡܐ ܐܝܬ ܙܕܘܥܬܐ ܒܠܒܗ، ܠܐ ܝܠܗ مطمئن ܡܢ ܕܥܬܝܕ ܕܝܗ. ܡܓܒܘܪ ܝܠܗ، ܒܚܫܐ ܝܠܗ ܩܕ ܡܫܟܚ asylum ܚܕ ܫܘܦܐ ܪܗܬ، ܒܪܩܘܒܠ ܠܐ ܩܛܥ، pension ܐܝܬ ܠܗ، ܝܢ welfare ܐܝܬ ܠܗ، ܝܢ ܗܝܟ ܚܕ ܠܐ ܐܡܪ، ܥܠܠ ܡܢ ܥܝܢܘܟ ܓܢܝܒܐ ܝܢܐ. ܐܝܬܐ ܒܚܙܝܐ ܝܠܗ ܐܝܬܢ عوامل ܓܪܫܢ̈ܐ ܓܘ ܝܘܪܘܦ، ܓܘ ܐܡܪܝܟܐ، ܐܘܣܬܪܠܝܐ، ܐܝܬܢ عوامل ܚܕ ܛܪܕܢ̈ܐ ܩܕ ܐܢܫܐ ܥܪܩ، ܗܝ ܥܕܢܐ ܚܕ ܐܢܫܐ ܠܝܬ ܠܗ ܚܕ مبدأ principle ܩܕ ܐܬܪܗ ܠܐ، ܐܘܡܬܗ ܠܐ، ܓܪܓ ܟܠܐ، ܕܐܙܠ ܒܬܪ ܚܝܘܬܗ، ܒܚܫܐ ܝܠܗ ܒܬܪ ܚܝܘܬܗ. ܠܐ ܝܠܗ ܩܕ ܗܡܙܡܝܬ̈ܐ ܐܡܝܪܐ ܠܝ ܟܠܗ ܕܘܙ ܝܢܐ، ܐܝܢܐ ܐܢܐ ܚܪܝܐ ܙܐ ܕܘܙ ܝܠܗ، ܒܩܘܪܐ ܝܠܗ ܪܒܐ ܕܘܙ ܝܠܗ. ܐܕܝܘܡ ܓܘ الحرة ܢܘܐ، ܐܡܝܪܗ ܩܡܘ ܡܢܝܢܐ ܡܫܝܚܝ̈ܐ، ܐܝܐ ܐܡܝܪܐ ܠܝ. ܐܡܝܪܝ discrimination still is there. Public services ܠܝܬܢ. ܚܪܬܐ employment، ܚܝܘܬܐ ܒܣܝܡܬܐ، ܐܢ ܐܚܪܢܐ ܩܐ ܐܢܫ̈ܐ، ܐܢܐ ܟܠܗ ܒܐܬܝܐ ܝܢܐ ܥܘܕܠܐ. ܗܝ ܥܕܢܐ ܚܕ minority ܙܥܘܪܬܐ، vulnerable ܝܠܗ، ܒܪܓܫܐ ܝܠܗ ܩܕ ܙܒܘܢ ܝܠܗ، ܗܝ ܒܬܐ ܐܚܪܬܐ، ܗܝ ܐܘܡܬܐ ܐܚܪܬܐ، ܐܝܢܐ ܟܠ ܡܢܕܝ control. ܐܢ ܕܝܗܘܐ ܦܠܚܐ ܓܘ ܒܚܟܢܝ، ܐܕܝܘܡ ܦܝܫܐ ܝܠܗ general ܕܐܣܝܫ ܝܢ ܡܕܠܝ ܗܘܐ ܓܘ ܐܝܟܐ. ܐܝܢܐ ܗܘ ܐܢܫܐ ܡܪܐ ܕܐܪܥܐ، ܗܠܐ ܝܠܗ ܐܢ ܚܒܘܫܐ ܝܠܗ ܗܝ ܐܪܥܐ، ܐܘܦ ܚܒܘܫܗ ܒܣܦܣܐ ܝܢܐ ܬܚܘܬ ܚܒܘܫܬܗ. ܩܡܘ؟ ܣܒܒ ܫܒܒܝ ܡܝܘܝܐ ܝܠܗ ܚܒܘܫܐ ܕܐܝܪܢ ܬܘܪܟܝܐ. ܐܕܝ ܦܝܫܐ ܝܠܗ ܡܣܟܢܐ، ܠܝܬ ܠܗ ܚܪܓܐ، ܫܒܒܝ ܦܝܫܐ ܝܠܗ مليونير. ܐܝ politics ܕܝܠܗ ܒܝܬܐ، ܐܝܢ ܣܒܒ ܝܠܗ ܩܐ ethnic cleansing. ܘܐܝ ܝܠܗ ܣܒܒ ܩܕ ܥܠܡܐ ܪܝܩ. ܐܝܬܐ ܠܐܟܐ ܝܠܗ ܟܠܗ ܒܓܡܥܐ ܝܢܐ ܠܥܘܕܠܐ، ܩܕ ܗܘܝܐ ܝܠܗ ܐܝ ܕܝܠܗ ܗܘܝܐ. ܐܝܬܐ ܠܐ ܝܠܗ ܚܕ ܣܒܒ ܬܪܝ ܬܠܬܐ، ܝܠܗ متراكم ܐܡܪܚ ܠܗ، ܝܥܢܝ ܚܕ ܕܐܟܝ ܪܒܐ ܣܒܒ̈ܐ ܝܢܐ ܒܓܡܥܐ، ܩܕ ܬܠܬܐ ܐܗܐ ܝܠܗ. ܐܢ ܐܬܪܐ ܠܐ ܫܠܐ، ܫܘܝܘܬܐ ܠܐ ܗܘܝܐ، ܫܝܢܐ ܘܫܠܡܐ ܠܐ ܗܘܐ، ܬܢܚ equal rights ܩܐ ܟܠ ܚܕ، rule of order ܩܐ ܐܬܪܐ، ܗܝ ܥܕܢܐ ܐܢܫ̈ܐ ܠܐ ܪܝܩܝ، ܗܝ ܥܕܢܐ ܒܕܥܪܝ. ܣܒܒ ܝܠܗ، ܠܐ ܐܬܐ ܦܐܫ ܓܘ ܩܢܛܪܘܢ ܙܘܥܐ، ܒܬ ܐܙܠ ܗܘܬܝܠ، ܒܬ ܐܙܠ ܒܝܬܐ ܒܕ ܕܒܩ ܠܗ. ܗܕܝܐ ܓܘ ܩܢܛܪܘܢ ܙܘܥܐ ܡܘܕܡܚܐ ܠܝ ܡܢ ܟܢܕܐ، ܘܝܘܡܐ ܐܚܪܢܐ ܡܢ ܠܢܕܢ ܝܗܘܐ، ܘܩܕܡ ܡܢܗ ܡܢ ܐܘܣܬܪܠܝܐ ܝܗܘܐ، ܩܡܘ ܒܬ ܐܬܐ ܠܟܣܠܝ، ܡܓܒܘܪ. ܣܒܒ ܠܐ ܝܠܗ مطمئن ܚܝܘܬܗ. ܐܡܪܢ ܬܐ ܐܙܠܚ ܒܝܬܟ، ܐܡܪܐ ܒܙܕܥܐ ܝܘܢ ܩܛܠܐ ܠܝ. ܠܐ ܙܕܥܬ ܚܬܝ، ܠܐ ܙܕܥܬ. ܫܩܝܠܚ ܡܓܒܘܪ ܚܝܫܚ ܡܘܝܚ، Homeland Security ܡܘܝܢ ܝܠܕܐ ܕܓܢܢ ܙܘܥܐ ܠܐ ܕܡܘ، ܩܕ ܒܝܬܗ ܙܒܝܛܘܢ ܡܢ ܐܕܝܐ 15 ܫܢ̈ܐ. ܗܕܝܐ ܐܕܝܘܡ ܕܝܠܗ ܥܒܕܚ ܡܢܗ 180 ܝܪ̈ܚܐ ܓܪܓ ܝܢ ܦܪܥܬ ܟܪܝܐ، ܝܢ ܬܠܦܬ ܦܠܛܬ ܝܗܒܬ ܠܗ ܒܝܬܐ ܩܐ ܡܪܘܬܐ. ܐܝܬܠܢ ܗܕܟܐ ܟܘܬܫܐ ܦܝܫܐ، ܩܕܡܝܬܐ ܝܠܗ rule of order، ܘܐܢܫܐ ܗܘܐ ܐܪܚܝܐ ܠܚܝܘܬܗ ܝܥܢܝ ܚܝ̈ܐ ܕܓܢܗ ܘܡܘܠܟܢ̈ܐ ܕܐܝܬܠܗ ܘܥܩܪ̈ܬܐ ܕܐܝܬܠܗ. ܐܝܬܐ ܐܢܐ ܝܢܐ ܐܘ ܕܒܩܘܪܐ ܪܒܐ ܕܘܙ ܝܠܗ، ܘܐܝܢܐ ܐܢܐ ܙܐ ܡܢܕܪܫ ܒܬܢܢ ܠܐ ܪܝܩܚ ܫܒܩܚ ܠܗ. ܠܐ ܡܕܥܝܐ ܢܝܢܘܣ، ܐܢ ܗܘܝܐ ܒܩܘܪܐ ܝܠܗ ܗܪ ܐܢ، ܒܚܫܒܢ ܕܘܠܗ ܐܘܪܩܠܐ ܥܒܝܪܐ ܡܢ ܩܕܡ ܬܦܩܬܐ. ܐܡܪܐ ܝܠܗ ܩܡܘ ܠܐ ܗܘܐ ܠܗ ܐܗܐ ܣܘܙܓܪܐ ܓܘ ܟܬܐ ܕرافدين ܘܐܗܐ ܡܢܕܝ ܕܗܘܐ ܠܗ، ܩܡܘ ܠܐ ܗܘܐ ܠܘܟܘܢ ܠܕܐܗܐ ܣܘܙܓܪܐ؟ ܐܢܐ ܒܝܕܥܝܐ ܡܢ ܡܢܝ ܣܘܙܓܪܐ؟ ܝܥܢܝ ܐܝܟ ܕܐܡܪܬ list ܕرافدين، ܝܥܢܝ ܐܝ coalition. ܡܢ ܡܢܝ ܣܘܙܓܪܐ؟ ܗܠܒܬ ܡܢ ܐܬܪ̈ܢܝܐ، ܐܡܐ ܒܩܘܪܐ ܝܠܗ ܩܕ ܠܐ ܡܨܝ ܠܗܘܢ ܣܘܙܓܪܐ. ܪܒܝ ܦܚܠ، ܐܬܪ̈ܢܝܐ ܩܕܡܝܬܐ ܒܩܪ، ܩܡܘ 45 ܗܕܡ̈ܐ ܘܦܩܘܕܘܝܬ̈ܐ ܘܫܬܐܣܢ̈ܐ ܕܐܬܪ̈ܢܝܐ ܫܒܝܩ ܠܗܘܢ ܩܐ 100 ܚܫ ܠܗܘܢ ܒܝܬܐ؟ ܡܒܝܘܢܐ ܝܠܗ ܐܘܦ ܗܝ ܥܕܢܐ ܗܪ ܐܘܐ ܝܗܘܐ. ܩܕ ܚܕ ܐܢܫܐ ܦܠܚܐ ܝܠܗ ܒܢܘܫܗ، ܠܐ ܡܨܐ ܦܠܚ ܦܠܚܬܐ ܐܡܪܚ ܠܗ، ܦܘܠܚܢܐ جماعي. ܠܐ ܫܩܠ ܚܝܠ ܗܝܟ ܚܕ، ܒܝܢ ܒܓܢܗ ܟܘ ܡܢܕܝ ܝܠܗ ܒܬ ܥܒܕ ܠܗ ܦܪܩܐ ܚܫܬܐ. ܒܢܘܫܗ، فردي. ܐܝܬܐ ܟܬܪܐ ܠܐܟܐ ܝܠܗ، ܗܘ ܫܒܝܩ ܠܗ ܩܬܢ، ܠܐ ܐܚܢܝ ܫܒܝܩܐ ܩܬܗ. ܡܓܒܘܪ ܩܪܝܚ ܠܕܗܘܟ ܬܪܝ ܓܗ̈ܐ. ܡܓܒܘܪ ܩܪܢ ܐܢܐ ܩܢܛܪܘܢ ܙܘܥܐ ܒܓܕܕ. ܓܘ ܦܪܠܡܢ ܗܘܡܙܡܚ ܡܢܗ، ܡܒܝܘܢܐ ܝܠܗ ܩܕ ܗܝܟ فايدة ܠܐ ܥܒܕ ܠܗ. ܐܝܟ ܬܚܡܢܬܝ، ܩܒܠ ܠܗ ܝܢ ܠܐ ܩܒܠ ܠܗ، ܝܠܗ ܪܚܝܛܐ ܒܪܢܝܫܐ ܦܪܨܘܦܝܐ. ܣܒܒ ܥܕܢܐ ܕܐܢܐ ܒܩܘܪܢ ܐܝܟܐ ܐܚܢܢ ܗܕܝܐ ܒܥܝܚ ܝܕܥܚ ܡܢܘܟ، ܐܡܪܐ ܐܝܟܐ ܕܝܠܗ مصلحة ܐܢܐ ܬܡܢ. ܐܝܬ ܐܝܐ ܠܐ ܗܘܝܐ ܐܝܟܐ ܕܝܠܗ مصلحة ܐܢܐ ܬܡܢ. ܝܥܢܝ ܡܥܢܝܐ ܐܢܐ ܪܚܩܐ ܡܫܡܥܢ̈ܐ ܝܠܗ ܚܕ opportunist ܐܝܐ ܐܚܟܝ. ܐܚܟܝ ܩܐ ܢܝܫܐ ܦܪܨܘܦܝܐ ܐܝܟܐ ܕܐܙܠ ܬܡܐ. ܐܝܬ ܠܐ ܒܥܝܢ ܬܢܢ ܩܨܬܐ ܐܚܪܢܐ ܦܪܨܘܦܝܐ ܕܝܠܗ down، ܠܐ ܒܥܝܢ ܐܙܠܢ ܒܬܪ ܕܐܗܐ ܩܨܬܐ. ܪܒܝ ܗܘܝܬ ܒܣܝܡܐ ܪܒܐ، ܬܟܠܬ ܚܕ ܬܦܩܬܐ ܐܚܪܬܐ ܒܥܒܕܚ ܡܢ ܒܬܪ ܚܕ ܥܕܢܐ ܘܦܬܚܚ ܠܗܘܢ ܒܘܩܪ̈ܐ ܦܬܝܚ̈ܐ ܩܐ ܒܢܝ̈ ܐܘܡܬܢ ܩܕ ܡܨܝ ܒܩܪܝ ܠܘܟ ܡܢ ܩܘܪܒܐ. ܐܢܐ ܒܘܩܪ̈ܐ، ܐܢܐ ܒܚܫܒܢ ܐܢܢܩܝܬܐ ܝܠܗ. ܚܕܟܡܐ ܝܘܡܢ̈ܐ ܐܚܪ̈ܢܐ ܒܬ ܗܘܝ ܪܒܐ details ܓܘ ܐܝܕܝ ܩܕ ܐܢܝ ܙܐ ܒܝܗܒܢ ܠܗܘܢ ܩܬܘܟܘܢ ܕܠܐ ܗܘܝ ܩܐ ܐܘܡܬܝ، ܩܕ ܫܡܥ ܠܗܘܢ ܨܦܝܝ، ܚܕܟܡܐ ܪ̈ܙܐ ܕܝܢܐ ܐܕܝܘܡ ܠܐ ܠܐܙܡ ܦܬܚܢ ܠܗܘܢ ܟܠܗ. ܐܝܢܐ ܫܡܥ ܠܗ ܟܠܗ details ܡܘ ܗܘܐ ܠܗ ܡܘ ܠܐ ܗܘܝܐ. ܐܚܢܢ ܛܠܢ ܡܢܬܚ ܡܢܘܟܘܢ، ܣܒܪܐ ܐܝܬܠܢ ܩܕ ܚܕ ܓܗܐ ܐܚܪܬܐ ܒܬܢܢ، ANP ܫܩܠܐ ܫܘܦܗ ܘܗܘܝܐ ܚܕ ܩܪܒܬܢܐ ܓܘ ܕܐܗܐ media ܕܐܘܡܬܢ، ܩܐ ܐܘܡܬܐ، ܠܐ ܩܐ ܩܨܬܐ ܦܪܨܘܦܝܐ ܒܝܠ ܦܠܢ ܦܠܢ، ܝܢ ܡܢ ܥܕܬܐ، ܝܢ ܡܢ ܚܕ ܦܪܨܘܦܐ، ܐܢܐ ܡܢܕܝܢ̈ܐ ܬܟܠܬ ܠܐ ܦܝܫܝ. ܗܘܝܐ ܕܡܓܕ ܚܕ ܒܪܩܠܐ ܕܐܝܐ ܐܘܡܬܐ، ܘܚܕ ܓܫܪܐ ܒܝܠ ܓܠܘܬܐ ܒܝܠ ܐܬܪܐ، ܩܕ ܡܪܡܬܐ ܕܫܘܝܐ ܕܪܥܫܬܐ ܐܘܡܬܢܝܬܐ. ܐܕܝܘܡ ܚܕ ܡܢ ܟܬܪ̈ܐ ܐܣܝ̈ܐ ܕܐܝܐ ܐܘܡܬܐ ܕܠܐ ܝܠܗ ܚܝܘܕܐ ܝܠܗ ܡܚܝܠܘܬܐ ܘܠܝܬܝܘܬܐ ܕܗܝ ܪܥܫܬܐ ܐܘܡܬܢܝܬܐ. ܩܕ ܒܚܫܒܐ ܝܠܗ ܓܢܗ ܐܢܐ ܣܘܪܝܢܝܐ ܘܦܪܩ ܠܗ. ܠܝܬ ܚܕ ܡܢܕܝ ܐܚܪܢܐ، ܗܘ ܐܚܪܢܐ ܟܠܕܢܝܐ ܘܦܪܩ ܠܗ. ܩܕ ܠܐ ܝܠܗ ܝܕܥܝܐ ܐܚܢܢ ܟܠܢ ܒܢܘܢ̈ܐ ܙܝܐ ܕܚܕ ܐܘܡܬܐ ܘܝܐܡܪܢ ܩܬܝܗܝ، ܚܠܛܘܟ ܝܠܗ، ܝܢ ܚܠܛܐ ܩܛܪܐ ܝܠܗ، ܐܢܐ ܒܝܕܥܝܢ ܐܢܬ ܐܚܘܢܝ، ܐܢܬ ܠܐ ܒܝܕܥܬ ܐܢܐ ܐܚܘܢܘܟ. ܒܘܬ ܗܕܟ ܐܢܐ ܡܩܛܘܠܢ ܓܢܝ ܩܬܘܟ، ܐܢܬ ܠܝܬ ܐܨܠ ܒܪܩܢܝܬܐ ܦܪܨܘܦܝܐ ܓܢܘܟ ܒܚܫܬ. ܒܥܝܢ ܐܡܪܢ ANP ܝܢ ܐܚܪܢܐ TV ܓܪܓ ܗܘܝ ܓܫܪܐ، ܓܪܓ ܗܘܝ ܡܕܪܫܬܐ، ܡܠܦܢܘܬܐ، ܡܪܕܘܬܐ ܐܘܡܬܢܝܬܐ، ܩܕ ܡܨܚ ܗܝܪܐ ܩܬܢ ܩܐ ܚܘܝܕܐ ܐܘܡܬܢܝܐ، ܗܝܪܐ ܩܐ ܦܫܠܬܐ ܦܘܠܝܛܝܩܝܬܐ ܓܘ ܕܐܝܐ ܐܘܡܬܐ. ܘܒܣܝܡܐ ܪܒܐ ܩܐ ܕܐܗܐ ܥܕܢܐ، ܩܐ ܕܐܗܐ ܦܘܪܣܬ ܥܙܝܙܐ. ܒܣܝܡܐ ܐܢܬ ܪܒܝ، ܘܒܛܠܒܚ ܡܢܬܝܬܐ ܩܐ ܕܝܘܟ، ܘܐܝܬܠܢ ܗܝܒܝ ܩܐ ܥܕܢܬ̈ܐ ܐܚܪ̈ܢܐ ܒܬ ܗܘܚ ܡܢ ܩܘܪܒܐ ܒܬ ܗܡܙܡܚ. ܗܘܝܬ ܒܣܝܡܐ ܪܒܐ. ܒܣܝܡܐ ܓܢܘܟ. ܒܣܝܡܐ ܪܒܝ. ܚܙܝܢ̈ܐ ܚܒܝܒ̈ܐ، ܐܝ ܗܘܐ ܬܦܩܬܐ ܡܢ ܗܕܡܐ ܕܦܪܠܡܢ ܪܒܝ ܝܘܢܕܡ ܟܢܐ. ܗܠܒܬ ܢܝܫܐ ܕܐܗܐ ܬܦܩܬܐ ܝܗܘܐ ܕܝܪܬܗ ܚܕܐ ܓܗܐ ܐܚܪܬܐ ܪܘܫܡܐܝܬ ܝܠܗ ܗܕܡܐ ܕܦܪܠܡܢ ܕܥܝܪܩ. ܢܣܒܬ ܝܗܘܐ ܠܕܐܗܐ ܬܦܩܬܐ. ܗܠܒܬ ܒܥܝܢ ܟܠܢ ܚܕܟܡܐ ܕܩܝܩ̈ܐ ܘܡܬܚܢ ܚܕܟܡܐ ܡܢܕܝܢ̈ܐ ܩܐ ܒܢܝ̈ ܐܘܡܬܢ. ܚܕ ܣܗܡܐ ܪܒܐ ܪܒܐ ܓܘܪܐ، ܒܩܪܝܐ ܝܢܐ ܠܐܟܐ ܓܘ office ܕANP، ܒܩܘܪܐ ܝܢܐ ܐܢ ANPSAT ܗܠܐ ܝܠܗ ܥܠ satellite ܝܢ ܠܐ. ܥܠ satellite ANPSAT ܠܐ ܝܠܗ. ܐܚܟܝ ܝܠܗ ܩܐ ܕܐܢܝ ܕܐܝܬܠܗܘܢ box ܕinternet ܒܦܠܛܐ ܝܠܗ. ܘܒܣܒܪܐ ܝܘܚ ܒܓܠܕܘܬܐ ܒܬ ܗܘܐ ܚܕ ܫܘܚܠܦܐ ܪܒܐ ܓܘܪܐ ܓܘ ANP، ܘܐܝܬܢ ܡܘܡܟܢܘܬܐ ܒܬ ܕܥܪܚ ܚܕܐ ܓܗܐ ܐܚܪܬܐ ܥܠ satellite. ܩܕ ܒܬ ܦܪܣܐ ܘܦܪܝܫܐܝܬ ܐܚܢܢ ܗܡܙܘܡܐ ܝܘܚ ܓܘ ܡܕܢܚܐ. ANP ܒܘܫ ܡܨܝܢܐ ܝܠܗ ܒܕܐܝܐ ܐܘܪܚܐ، ܩܕ ܒܘܫ ܐܘܓܣܬܐ ܝܠܗ ܩܐ ANP ܘܦܪܝܫܐܝܬ ܩܐ ܡܝܩܪܐ ܢܝܢܘܣ، ܩܕ ܝܠܗ ܟܠܝܬܐ ܝܢ ܦܪܣܬܐ ܕANPSAT ܓܘ ܡܕܢܚܐ، ܕܦܝܫܬܐ ܝܠܗ ܟܠܝܬܐ ܬܠܒܝܙܝܘܢ. ܐܝ ܝܠܗ ܡܢܕܝ ܒܘܫ ܡܘܡܪܝܐ ܩܐ ܕܝܢ ܠܐܟܐ، ܐܝܟ ܕܐܡܪܐ ܝܘܢ، ܘܦܪܝܫܐܝܬ ܩܐ ܡܝܩܪܐ ܢܝܢܘܣ. ܐܗܐ ܡܢ ܕܐܝܐ ܦܬܐ. ܡܢ ܕܐܝܐ ܦܬܐ ܐܚܪܬܐ، ܡܢ ܚܕܟܡܐ ܦܪ̈ܨܘܦܐ ܩܕ ܐܢ ܕܝܢܐ ܐܘܡܬܢܝ̈ܐ، ܐܢ ܕܝܢܐ ܡܕܒܪ̈ܢܐ ܕܓܒ̈ܐ ܝܢ ܫܘܬܐܣ̈ܐ، ܗܘܝܬܐ ܝܠܗ ܚܕ ܦܝܫܬܐ ܕܠܒܐ ܡܢ ܩܕܡ ܬܪܝ ܬܠܬܐ ܫܢ̈ܐ، ܘܗܠ ܐܕܝܐ ܕܒܝܩܐ ܝܢܐ ܓܘ ܠܒܗ. ܐܢ ܡܢܕܝܢ̈ܐ ܕܝܢܐ ܗܘܝܐ ܥܠܘܟܘܢ، ܗܡܢܝܬܘܢ، ܘܐܢ ܐܝܬܢ ܚܒܪ̈ܘܬܐ ܗܘܝܐ ܝܢܐ ܠܐܟܐ ܡܢܢ ܓܘ ANP، ܗܘܝܐ ܝܢܐ ܡܢ ܩܘܪܒܐ. ܗܪ ܐܢ ܡܢܕܝܢ̈ܐ ܩܕ ܐܚܬܘܟܘܢ ܠܐ ܝܬܘܢ ܗܘܝܐ ܪܙܝ ܝܢ ܐܝܬܢ ܦܝܫܬܐ ܕܠܒܐ، ܗܡܢܝܬܘܢ ܐܘܦ ܡܢ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܡܢ ܡܕܒܪ̈ܢܐ ܕܚܕܟܡܐ ܡܢ ܫܘܦܢ̈ܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܗܪ ܐܗܐ ܕܘܪܫܐ، ܐܚܬܘܟܘܢ ܒܚܫܒܐ ܝܬܘܢ ܩܬ ܠܘܟܘܢ ܟܪܒܐ ܡܢ ANB؟ ܗܪ ܗܘ ܡܢܕܝ ܗܘܝܐ ܝܠܗ ܥܠ ܗܕܡ̈ܐ ܕܙܘܥܐ. ܐܝܢܐ ܦܪܨܘܦܐ ܕܐܝܬ ܠܗ ܫܘܠܐ، ܦܪܨܘܦܐ ܕܒܥܐ ܦܠܚ، ܡܚܙܐ ܦܘܠܚܢܐ، ܐܢܐ ܗܡܘܢܐ ܝܘܢ ܐܗܐ ܕܘܪܫܐ ܐܝܡܢ ܬܘܠܗ ܠܚܕ ܓܒܐ، ܓܪܓ ܡܩܪܒ، ܓܪܓ ܡܕܥ ܢܝܫܗ ܘܨܘܪܬܐ ܕܝܗ ܐܝܟܐ ܝܠܗ، ܡܘܕܝ ܝܢܐ ܦܘܠܚܢܐ. ܐܢܐ ܗܡܘܢܐ ܝܘܢ ܩܐ ܕܐܢܝ ܦܪ̈ܨܘܦܐ ܩܪܝܚ، ܗܘܡܙܡܚ ܡܢܗ، ܕܒܝܩܐ ܝܢܐ ܡܗܢܐ ܐܝܟ ܕܐܡܪܢ ܒܘܬ ܩܨܬ ܕܢܝܢܘܣ. ܐܢ ܚܕ ܓܗܐ ܬܪܝ ܓܗ̈ܐ ܒܩܪܝܐ ܝܘܚ ܩܐ ܕܝܘܟܘܢ، ܠܐ ܐܢܐ، ܐܝܬܢ ܗܕܡ̈ܐ ܐܚܪ̈ܢܐ ܓܘ ANB، ܘܟܠܢ ܒܚܫܒܐ ܝܘܚ ܐܚܢܢ ܓܘ ANB، ܩܕ ܐܝܐ ܝܠܗ ܡܨܢ ܬܢܢ، ܝܢ ܟܠܢ ܒܕܐܗܐ ܬܚܡܢܬܐ ܝܘܚ ܬܚܡܘܢܐ، ܩܕ ܠܝܬ ܠܘܟܘܢ ܡܢܕܝ ܩܕ ܡܩܪܒܝܬܘܢ. ܐܢ ܦܪܨܘܦܐ ܝܠܗ ܐܘܡܬܢܝܐ، ܐܢ ܦܪܨܘܦܐ ܕܒܥܐ ܪܦܐ ܐܝܕܐ ܡܢ ܕܘܪܫܐ، ܘܡܩܪܒ ܦܘܠܚܢܐ ܘܐܙܠ ܠܩܕܡܐ، ܐܢܐ ܗܡܘܢܐ ܝܘܢ ܐܢܐ ܕܘܪܫܐ ܝܢܐ ܗܝܟ ܡܢܕܝ، ܗܝܟ ܡܢܕܝ ܠܐ ܝܢܐ ܥܠ ܥܝܢܐ ܕܓܘܫܡܐ ܩܕ ܝܢܐ ܗܘܝܐ ܓܘ ܐܬܪܐ ܕܥܝܪܩ، ܦܪܝܫܐܝܬ ܓܘ ܓܪܒܝܐ، ܩܕ ܩܛܝܠܐ ܝܢܐ ܡܢ ܐܘܕܠܐ. ܩܛܠܐ ܒܐܠܦܝ̈ܐ ܕܐܠܦܝ̈ܐ. ܩܛܝܠܐ ܝܢܐ ܡܢ ܐܘܕܠܐ. ܐܝܢܐ ܩܐ ܒܘܬ ܙܒܘܬܐ ܐܘܡܬܢܝܬܐ ܐܬܘܪܝܬܐ، ܐܚܢܢ ܓܪܓ ܝܬܒܚ ܡܘܕܠܐ ܘܗܡܙܡܚ، ܐܦܢ ܦܝܫܐ ܕܠܒܐ، ܐܦܢ ܐܢ ܚܕܟܡܐ ܚܒܪ̈ܢܐ ܣܟܪܢ̈ܐ ܗܘܝܐ ܝܢܐ، ܐܝܢܐ ܠܐ ܝܠܗ ܗܘܝܐ ܩܛܠܐ، ܐܝܟ ܕܝܢܐ ܐܝܟ ܕܐܡܪܢ ܕܝܢܐ ܗܘܝܐ ܓܘ ܓܪܒܝܐ. ܩܛܝܠܐ ܝܢܐ ܡܢ ܐܘܕܠܐ ܒܐܠܦܝ̈ܐ ܕܐܠܦܝ̈ܐ ܐܝܟ ܕܐܡܪܢ، ܐܝܢܐ ܐܝܡܢ ܕܐܬܝܬܐ ܝܠܗ ܥܕܢܐ ܝܬܝܒܐ ܝܢܐ ܡܘܕܠܐ. ܐܦܢ ܗܕܝܐ ܚܕ ܕܘܪܫܐ ܐܝܬ ܠܗܘܢ ܪܒܐ ܓܘܪܐ ܒܐܘܕܠܐ. ܐܝܢܐ ܗܡܘܢܐ ܝܘܚ ܐܝܡܢ ܕܐܬܝܐ ܠܩܨܬ ܕܐܘܡܬܐ، ܒܬ ܝܬܒܝ ܠܚܡܝܣ، ܒܬ ܣܙܓܪܝ، ܒܬ ܗܡܙܡܝ. ܐܝܬܐ ܩܐ ܕܐܢܝ ܓܘܫܡܐ، ܩܐ ܕܐܢܝ ܡܕܒܪ̈ܢܐ، ܐܝܐ ܠܐܟܐ ܡܚܙܘܝܐ ܝܠܗ ܙܒܘܢܘܬܐ ܕܡܓܕ. ܡܢ ܣܒܒ ܠܝܬ ܠܘܟ ܡܢܕܝ ܩܕ ܡܩܪܒܬ. ܐܝܐ ܐܗܐ ܡܢܕܝ ܐܚܢܢ ܦܪܡܘܝܐ ܝܘܚ، ܘܣܙܓܪܚ ܒܝܗ. ܐܢ ܦܪܨܘܦܐ ܐܝܬ ܠܗ ܡܢܕܝ ܩܕ ܡܩܪܒ، ܐܢܐ ܗܡܘܢܐ ܝܘܢ ܒܬ ܐܬܐ ܘܒܪܦܝ ܠܗܘܢ ܟܠܗ ܕܘܪܫܐ ܠܚܕ ܦܬܐ، ܒܐܬܐ ܘܡܩܪܒ ܠܗ ܬܚܡܢܬܐ، ܡܩܪܒ ܠܗ ܦܘܠܚܢܐ، ܩܕ ܐܘܡܬܐ ܦܝܫܐ، ܩܕ ܐܘܡܬܐ ܣܢܕܐ ܠܗ. ܐܝܬ ܐܝܐ ܡܗܢܐ ܓܪܓ ܪܦܚ ܐܝܕܐ ܡܢܗ ܘܐܝܬ ܠܝ ܗܝܒܝ ܩܕ ܥܕܢܬ̈ܐ ܐܚܪ̈ܢܐ ܕܝܢܐ ܒܐܬܝܐ ܘܦܪܝܫܐܝܬ ܓܘ ܕܐܗܐ ܡܠܘܐܐ ܕܐܕܝܘܡ، ܕܦܝܫܐ ܝܠܗ ܡܘܦܠܚܐ ܫܡܐ ܕܡܝܩܪܐ ܪܒܝ ܥܡܢܘܐܝܠ ܚܘܫܒܐ، ܡܨܐ ܐܬܐ ܘܬܪܥܐ ܝܠܗ ܦܬܝܚܐ، ܐܘܢ ܙܐ ܡܩܪܒ ܠܗ ܬܚܡܢܬܐ، ܘܐܚܢܢ ܒܥܝܚ ܡܢ ܩܘܪܒܐ ܚܙܚ ܡܘܕܝ ܝܠܗ ܬܚܡܢܬܐ. ܩܡܘ ܐܢܐ ܡܢܕܝܢ̈ܐ ܗܘܐ ܠܗܘܢ ܐܢܐ ܩܘܡܝܬ̈ܐ؟ ܚܙܚ ܡܢ ܓܒܐ ܕܝܗ ܐܘܢ ܡܘܕܝ ܝܠܗ ܬܚܡܘܢܐ. ܐܢ ܒܥܐ، ܐܢܝ ܬܪܥܐ ܦܬܝܚܐ، ܐܚܢܢ ܡܨܚ ܟܠ ܚܕܘܬܐ، ܡܨܚ ܥܒܕܚ ܬܦܩܬܐ ܡܢܗ، ܐܢܐ ܝܢ ܕܝܘܝܕ ܝܢ ܣܬܝܦܢ، ܠܐ ܒܥܝܬ، ܐܢ ܐܝܬ ܠܘܟܘܢ ܕܘܪܫܐ ܡܢ ܢܝܢܘܣ، ܢܝܢܘܣ ܡܬܚ ܠܗ ܠܚܕ ܦܬܐ، ܠܐ ܗܘ ܬܦܩܬܐ ܡܢܘܟܘܢ. ܐܝܢܐ ܐܝܬܢ ܗܕܡ̈ܐ ܐܚܪ̈ܢܐ ܡܨܝ ܥܒܕܝ ܬܦܩܬܐ ܡܢܘܟܘܢ ܘܬܚܡܢܬܘܟܘܢ ܡܩܪܒܝܬܘܢ ܝܠܗ. ܗܝܕܟ ܒܕܝܪܢ ܐܡܢܐ ܡܢ ܩܕܡ ܫܒܩܢܘܟܘܢ ܒܫܝܢܐ، ܐܘ ܕܠܐ ܝܠܗ ܒܐܬܝܐ، ܡܥܢܝܐ ܠܝܬ ܠܗ ܦܘܠܚܢܐ. ܠܐ ܡܨܐ ܡܩܪܒ ܦܘܠܚܢܗ، ܡܢ ܣܒܒ ܚܕ ܓܗܐ ܐܬܐ ܠܘܟ، ܬܪܝ ܓܗ̈ܐ ܐܬܐ ܠܘܟ، ܓܗܐ ܕܬܠܬܐ ܠܐ ܡܨܬ ܐܬܬ. ܠܝܬ ܠܘܟ ܡܢܕܝ ܩܕ ܡܩܪܒܬ. So، ܐܝܟ ܕܬܢܚ، ܓܢܣ ܡܗܢܐ ܝܠܗ ܕܢܝܢܘܣ ܩܕ ܕܒܩܚ ܠܗ. ܐܘܡܬܢ ܝܠܗ ܠܥܠ ܡܢ ܟܠ، ܡܢ ܓܒ̈ܐ، ܡܢ ܫܘܬܐܣ̈ܐ، ܡܢ ܦܪ̈ܨܘܦܐ، ܡܢ ܕܘܪ̈ܫܐ، ܡܢ ܟܠ ܚܕ ܡܢܕܝ. ܬܪܥܐ ܝܠܗ ܦܬܝܚܐ، ܘܒܟܠ ܚܕܘܬܐ، ܐܝܟ ܐܘܡܬܢܝ̈ܐ ܫܪܝܪ̈ܐ، ܡܨܚ ܐܙܠܚ ܠܩܕܡܐ ܒܟܠ ܚܕ ܡܠܘܐܐ ܕܝܠܗ ܐܣܝܪܐ ܒܐܘܡܬܢ، ܦܪܝܫܐܝܬ ܡܨܢ ܒܬ ܦܘܠܝܛܝܩܐܝܬ. ܪܒܐ ܐܢܢܩܝܬܐ ܝܠܗ ܩܕ ܐܘܡܬܢ ܡܪܕܢܚ ܠܗ. ܐܢܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܓܘ ܕܐܢܝ 20، 30 ܫܢ̈ܐ، ܐܘܡܬܢ ܒܥܒܪܐ ܝܠܗ ܓܘ ܚܕ ܕܘܪܫܐ ܚܕܬܐ، ܦܘܠܝܛܝܩܝܐ ܚܕܬܐ. ܓܘ ܕܐܗܐ ܙܒܢܐ ܕܚܕܬܐ technology، ܩܕ ܐܝܬܢ ܥܕܢܐ ܝܠܗ ܐܢܝ ܐܘܡܬܢܝ̈ܐ ܐܬܝ ܠܩܕܡܐ ܘܡܩܪܒܝ ܬܚܡܢܬܝܗܝ، ܘܐܘܡܬܢ ܩܐ ܕܐܢܝ ܡܫܡܥܢ̈ܐ ܘܚܙܝܢ̈ܐ ܗܘܐ ܠܗܘܢ ܚܕ ܝܘܠܦܢܐ، ܚܕ ܢܣܝܢܐ ܦܘܠܝܛܝܩܝܐ ܡܪܕܘܬܢܝܐ ܘܫܪܟܐ. ܚܘܒܢ ܐܝܩܪܢ ܩܐ ܕܝܘܟܘܢ، ܦܘܫܘܢ ܒܫܠܡܐ.